ܫܠܡܐ ܠܘܟܘܢ ܦܪ̈ܓܢܢ ܡܘܚܒ̈ܐ. ܥܡܘܟܘܢ ܝܠܗ ܡܝܩܪܢܬܘܟܘܢ ܘܡܚܒܢܬܘܟܘܢ ܙܢܐ ܝܘܚܢܘܐ ܡܢ ܡܕܝܢܬܐ ܕܟܪܣܢܕܪ ܒܐܬܪܐ ܕܪܘܣܝܐ. ܡܢܕܪܫ ܒܚܘܪܙܐ ܕܗܓܝܢܐ ܐܬܘܪܝܐ ܒܐܬܝܐ ܝܘܚ ܓܘ ܒܬܘ̈ܬܘܟܘܢ ܘܗܡܘܢܐ ܝܘܚ ܩܒܘܠܐ ܝܬܘܢ ܒܘܣܡܐ ܘܝܘܬܪܢܐ ܡܢ ܕܐܢܝ ܚܘܪ̈ܙܐ ܕܩܕ ܐܚܢܢ ܗܕܘܪܐ ܘܡܨܠܘܝܐ ܝܘܚ ܠܐܝܩܪܐ ܕܝܘܟܘܢ. ܠܐܟܐ ܐܢܢܩܝܬܐ ܝܠܗ ܠܡܕܟܘܪܐ ܩܕ ܚܘܪܙܐ ܕܐܕܝܘܡ ܒܐܬܝܐ ܝܠܗ ܠܐܝܬܘܬܐ ܒܡܨܥܝܘܬܐ ܕܡܝܩܪܐ ܓܝܘܪܓܝ ܠܙܪ ܡܢ ܡܕܝܢܬܐ ܕܣܢܟܬ ܦܝܬܪܣܒܘܪܓ. ܟܠ ܚܘܪܙܐ ܕܝܢ ܡܨܝܬܘܢ ܚܙܝܬܘܢ ܠܗܘܢ ܓܘ page ܕܗܓܝܢܐ ܐܬܘܪܝܐ ܥܠ Facebook، ܓܘ website ܗܓܝܢܐ ܐܬܘܪܝܐ.com، ܥܠ channel ܕܗܓܝܢܐ ܐܬܘܪܝܐ، ܘܗܡ ܗܕܐ ܚܘܪܙܐ ܕܗܓܝܢܐ ܐܬܘܪܝܐ ܒܬ ܦܝܫܝ ܡܘܨܠܝܐ ܓܘ ܢܘܗܕܪܐ TV، ܘܡܨܝ ܚܙܝ ܠܗܘܢ ܟܠ ܒܢܝ̈ ܐܘܡܬܢ ܩܕ ܝܢܐ ܓܘ ܐܬܪܐ ܕܐܒܗ̈ܬܢ. ܐܝܢܐ ܐܕܝܐ ܐܙܠܚ ܠܩܕܡܐ ܓܘ ܕܐܗܐ ܚܘܪܙܐ ܕܝܢ ܩܕ ܝܠܗ ܐܕܝܘܡ ܦܠܛܐ ܠܐܝܩܪܐ ܕܝܘܟܘܢ. ܐܕܝܘܡ ܐܝܬܠܢ ܬܦܩܬܐ ܕܝܠܢܝܬܐ ܥܡ ܙܡܪܬܐ ܐܬܘܪܝܬܐ، ܙܡܪܬܐ ܡܘܚܒܬܐ ܕܦܝܫܬܐ ܝܠܗ ܝܕܝܥܬܐ ܓܘ ܟܠ ܐܘܡܬܐ ܕܝܢ، ܡܝܩܪܬܐ ܐܓܠܢܬܝܢ ܘܪܕܐ. ܐܕܝܐ ܡܢ ܓܒܐ ܕܓܢܝ ܘܡܢ ܓܒܐ ܕܟܠ ܚܙܝܢ̈ܢ ܘܦܪ̈ܓܢܢ ܕܪܝܢ ܫܠܡܐ ܥܠ ܡܝܩܪܬܐ ܐܓܠܢܬܝܢ ܘܩܒܠܢ ܒܫܝܢܐ ܓܘ ܚܘܪܙܐ ܕܗܓܝܢܐ ܐܬܘܪܝܐ. ܡܝܩܪܬܐ ܐܓܠܢܬܝܢ، ܪܒܐ ܒܚܕܝܐ ܝܘܢ ܩܕ ܐܕܝܘܡ ܒܬܦܩܐ ܝܘܢ ܥܡܘܟܘܢ، ܪܒܐ ܒܚܕܝܐ ܝܘܢ ܐܝܩܪܐ ܝܠܗ ܩܬܝ ܩܕ ܗܘܝܐ ܠܝ ܐܗܐ ܦܪܣܬ ܗܘܝܢ ܥܡܘܟܘܢ، ܗܡܙܡܢ ܥܡܘܟܘܢ، ܘܗܘܝܬܘܢ ܪܒܐ ܒܣܝܡ̈ܐ ܩܕ ܩܘܒܠܐ ܠܘܟܘܢ ܐܗܐ ܟܝܬܐ ܕܝܢ، ܡܘܬܝ ܠܘܟܘܢ ܥܕܢܐ ܘܝܬܘܢ ܐܪܚܝܬܐ ܓܘ ܚܘܪܙܐ ܕܗܓܝܢܐ ܐܬܘܪܝܐ. ܪܒܐ ܒܫܝܢܐ. ܒܣܝܡܬܐ ܪܒܐ، ܗܘܝܬ ܪܒܐ ܒܣܝܡܬܐ. ܚܕܪܝܐ ܙܚܡܬ ܓܪܫܬ ܩܐ ܕܐܗܐ ܚܘܪܙܐ ܕܒܝܬܘܬ. ܐܢܐ ܙܐ ܡܢ ܓܒܐ ܕܓܢܝ ܒܥܝܢ ܕܪܝܢ ܫܠܡܐ ܥܠ ܟܠ ܐܘܡܬܝ ܡܘܚܒܬܐ، ܟܠ ܐܝܟܐ ܕܝܠܗ. ܐܝܬܠܝ ܗܝܒܝ ܡܢ ܐܠܗܐ ܩܕ ܟܐܦ̈ܐ ܗܘܝܐ ܨܦܝܝ ܠܟܠ ܐܬܪܐ ܕܝܢܐ. ܒܣܝܡܬܐ ܪܒܐ ܡܝܩܪܬܐ ܐܓܠܢܬܝܢ. ܒܣܝܡܬܐ ܪܒܐ. ܓܘ ܫܘܪܝܐ ܕܚܘܪܙܐ، ܕܐܟܝ ܦܝܫܬܐ ܝܠܗ ܥܕܬ، ܕܐܟܝ ܕܥܒܕܐ ܝܘܚ ܬܦܩܝܬ̈ܐ ܥܡ ܟܠ ܒܢܝ̈ ܐܘܡܬܢ، ܒܛܠܒܐ ܝܘܚ ܡܢ ܟܠ ܡܕܥܝ ܠܗ ܓܢܗ. ܘܗܡ ܗܕܐ ܥܡܘܟܘܢ، ܛܠܒܚ ܡܢܘܟܘܢ ܚܕܐ ܡܘܕܥܢܘܬܐ ܩܕܡܬܐ ܒܘܬ ܓܢܘܟܘܢ. ܦܩܕܘܢ. ܐܢܐ ܗܘܝܬܢ ܓܘ ܐܬܪܐ ܕܒܝܬ ܢܗܪܝܢ، ܗܠܒܬ ܐܕܝܐ ܐܬܪܐ ܕܥܝܪܩ. ܡܢ ܝܡܐ ܒܒܐ ܐܬܘܪܝܐ. ܐܚܪܢܐ ܬܡܐ ܓܘܪܘܣ ܠܝ، ܚܫܬܢ ܡܕܪܣܐ ܕܐܬܘܪ̈ܝܐ، ܐܝܬ ܗܘܐ ܠܢ ܡܕܪܣܐ ܕܩܫܐ ܚܢܕܘ، ܬܡܐ ܠܫܢܐ ܐܬܘܪܝܐ ܟܐ ܡܠܦܝ ܗܘܐ. ܚܝܘܬܐ ܕܡܓܕ ܒܣܝܡܬܐ ܝܗܘܐ. ܐܢܫܐ ܥܕܢܐ ܕܗܘܝܐ ܝܠܗ ܓܘ ܐܬܪܐ ܕܓܢܗ، ܚܝܘܬܗ ܪܒܐ ܒܣܝܡܬܐ ܗܘܝܐ ܝܠܗ. ܗܠܒܬ ܐܘܦ ܠܐܟܐ ܕܠܝܬ ܬܦܘܬ. ܐܝܢܐ ܐܚܪܢܐ ܓܘܪܘܣ ܠܝ ܬܡܐ، ܚܪܬܐ ܝܡܝ ܐܬܐ ܠܗ ܠܐܡܪܝܟܐ ܚܙܐ ܗܘܐ ܠܗ ܐܚܘܢܗ. ܛܠܝܒܢܐ ܐܬܝܐ ܗܘܐ، ܐܬܐ ܠܝ ܠܐܡܪܝܟܐ، ܫܢܬܐ ܕ6 ܣܝܦܪ، ܐܬܐ ܠܝ ܠܡܕܝܢܬܐ ܕܫܝܟܓܘ. ܐܝܢܐ ܗܠܒܬ ܗܪ ܬܡܐ ܐܝܡܢ ܕܓܘ ܒܓܕܕ ܝܘܚ ܗܘܐ، ܓܘ ܡܕܪܣܐ ܩܫܐ ܚܢܕܘ، ܟܐ ܗܘܝ ܗܘܐ ܠܢ ܕܪܡܐ، ܟܐ ܗܘܝ ܗܘܐ ܠܢ choir، ܬܡܐ ܕܗܡܫܐ ܫܪܟܢ ܗܘܐ، ܫܘܪܟܬܢ ܗܘܐ ܓܘ ܠܡܕܐ ܙܡܪܐ ܗܪ ܟܡܐ ܚܒܢ ܗܘܐ ܠܗ ܡܢ ܙܥܘܪܘܬܝ. ܥܕܢ 7 ܫܢ̈ܐ ܗܘܐ ܝܡܝ ܟܡܐ ܣܩܐ ܗܘܐ ܠܝ ܠܚܕ table، ܟܡܐ ܟܠܝܐ ܗܘܐ ܠܝ ܒܐܩܠܗ، ܟܐ ܡܠܦܐ ܗܘܐ ܠܝ ܙܡܪ̈ܝܬܐ ܕܐܟܝ ܙܡܪܢ ܡܢ ܙܥܘܪܘܬܝ. ܐܝܬ ܐܚܪܢܐ ܥܒܪܬܐ ܝܠܗ ܓܘ ܕܡܝ، ܓܘ ܣܝܣܬܡܝ. ܗܪ ܟܘܝܢ، ܐܝܟܐ ܕܚܙܢ choir، ܟܐܙܢ ܠܒܠܟܘܪܢ. ܐܝܬ ܐܚܪܢܐ ܓܘ ܡܕܝܢܬܐ ܕܫܝܟܓܘ ܕܥܕܢܐ ܐܬܐ ܠܝ، ܡܢܚܐ ܕܪܒܝ ܢܒܘ ܐܝܣܒܝ، ܬܡܐ choir ܫܘܬܐܣܐ ܗܘܐ ܕܢܝܢܘܐ. ܩܘܪܒܐ ܠ30 ܓܢܬ̈ܐ ܝܘܚ ܗܘܐ، ܝܠ̈ܐ ܒܢܬ̈ܐ. ܬܡܐ ܕܫܘܪܝ ܠܢ. ܐܚܪܢܐ ܓܘ ܥܘܡܪܐ ܕܥܕܬܐ ܥܬܝܩܬܐ ܕܡܕܢܚܐ، ܬܡܐ ܕܓܘ choir ܟܐ ܙܡܪܢ ܗܘܐ. ܐܝܬ ܐܚܪܢܐ ܐܢܐ ܗܪ ܬܙܢ ܒܬܪܘܢ، ܐܝܬܠܟ ܒܘܩܪܐ ܒܩܪܬ. ܒܣܡܬܐ ܪܒܐ ܡܝܩܪܬܐ ܓܠܢܕܝܢ. ܕܐܟܝ ܦܘܪܡܝ ܠܝ، ܗܘ ܝܘܠܦܢܐ ܕܙܡܪܐ ܘܝܘܠܦܢܐ ܕmusic ܠܝܬ ܗܘܐ ܠܘܟܘܢ، ܠܐ ܝܬܘܢ ܚܝܫܐ ܠܡܕܪܫܬܐ، ܝܠܝܦܐ ܘܩܪܝܐ ܘܢܘܛܐ ܝܕܥܝܬܘܢ ܘܫܪܟܐ؟ Okay. ܥܕܢܐ ܕܐܬܐ ܠܝ ܫܝܟܓܘ، ܐܝܬ ܗܘܐ ܠܢ ܡܐܟ ܕܐܡܪܝ ܪܒܝ ܢܝܒܘ ܐܝܣܒܝ ܟܐ ܡܚܒ ܗܘܐ ܟܠ ܐܣܟܘܠܝ̈ܐ ܝܠܦܝ ܗܘܘ music، basic ܕmusic ܝܠܦܝ ܗܘܘ ܠܗ. ܡܢ ܩܕܡ ܫܪܚ ܗܘܐ ܙܡܪܚ ܗܘܐ، ܦܪܓܐ ܣܥܬ ܡܢ ܩܕܡ ܥܕܢܐ، ܟܐ ܡܠܦ ܗܘܐ ܠܢ ܢܘܬܐ. ܝܥܢܝ basic ܕmusic ܟܐ ܡܠܦ ܗܘܐ ܠܗ ܩܬܢ. ܢܘܬܐ ܡܕܪܣܐ ܠܐ ܝܘܢ ܚܫܬܐ، ܐܝܢܐ ܡܢ ܪܒܝ ܝܠܦܬܢ. مثلا، ܗܠܒܬ ܠܐ ܪܒܐ، ܐܝܢܐ ܝܠܦܬܢ basics ܕܢܘܬܐ. ܡܐܟ ܕܐܡܪܝ ܪܒܝ ܢܝܒܘ ܓܘ ܫܝܟܓܘ ܐܗܐ ܡܢܕܝ ܟܐ ܥܒܕ ܗܘܐ ܠܗ. ܐܘܦ ܠܐܟܐ ܥܕܢܐ ܕܐܬܐ ܠܝ، ܪܒܝ ܢܝܒܘ ܠܟܠܝܦܘܪܢܝܐ ܕܐܬܐ ܠܗ، ܗܪ ܐܘܦ ܠܐܟܐ ܟܐ ܡܠܦ ܗܘܐ ܩܐ ܐܣܟܘܠܝ̈ܐ، ܝܥܢܝ ܗܡܫܐ choir، ܡܢ ܩܕܡ ܙܡܪܐ ܗܘܐ practice ܥܒܕܚ ܗܘܐ، ܐܝܬ ܗܘܐ ܠܗ ܥܕܢܐ ܩܕ ܡܠܦ ܗܘܐ ܠܢ ܕܐܟܝ ܢܘܬܐ ܝܠܦܚ ܗܘܐ. ܗܐ، ܗܐ. Okay، ܪܒܐ ܨܦܝܝ. ܒܣ ܩܡ ܡܕܪܣܐ ܗܘܝܢ ܚܫܬܐ ܩܐ ܗܕܟܐ ܠܐ. ܗܐ، ܗܐ، ܗܐ. ܐܚܪܢܐ ܡܢܕܪܫ ܚܕܟܡܐ ܝܘܠܦܢܐ ܢܬܝ ܪܒܐ، ܗܐ، ܐܝܢܐ ܢܬܝ ܪܒܐ ܚܝܠܢܬܐ ܝܠܗ ܩܕ ܫܩܠܢ، ܩܕ ܝܠܦܢ، you know، note، ܝܢ ܝܠܦܢ music. ܢܬܐ ܪܒܐ ܚܝܠܢܬܐ ܐܝܬ ܠܝ. ܐܝܬ ܪܒܝ ܢܝܒܘ ܟܐ ܬܢܝ ܗܘܐ ܚܕ ܐܢܫܐ ܢܬܐ ܕܐܝܬ ܠܗ ܚܝܠܢܬܐ، ܗܪ ܗܘܝܐ ܝܠܗ ܐܝܟ ܦܠܓܐ ܕmusic ܒܝܕܥܝܐ ܝܠܗ. ܗܐ، ܕܘܙ ܝܠܗ، ܕܘܙ ܝܠܗ. ܣܒܒ ܐܢ ܠܐ ܗܘܝܐ ܗܝ ܢܬܐ، ܠܐ ܗܘܝܐ ܗܝ ܫܡܥܬܐ ܩܕ ܫܡܥܬ ܠܗ music، ܠܐ ܡܨܬ ܟܘ ܡܢܕܝ ܥܒܕܬ، ܕܘܙ ܝܠܗ. ܡܝܩܪܬܐ ܓܠܢܕܝܢ، ܐܕܝܐ ܗܪ ܓܘ ܫܘܪܝܐ ܕܚܘܪܙܐ، ܡܢ ܩܕܡ ܕܐܙܠܚ ܠܩܕܡܐ، ܠܐ ܗܘܝܐ ܙܚܡܬ، ܛܠܒܢ ܡܢܘܟܘܢ ܚܕܐ ܙܡܪܬܐ ܫܦܝܪܬܐ، ܡܚܠܝܬܘܢ ܠܗ ܐܗܐ ܬܦܩܬܐ ܕܝܢ ܒܕܐܗܐ ܩܠܘܟܘܢ ܒܣܝܡܐ ܘܚܠܝܐ. ܥܠ ܒܘܣܡܐ ܕܟܠ ܫܡܥܢ̈ܢ ܘܚܙܝܢ̈ܢ ܦܩܕܘ. ܘܒܚܫܒܢ ܠܐ ܝܬܘܢ ܒܢܘܫܘܟܘܢ. ܠܐ. ܐܢܐ ܢܒܝܟܬܝ ܡܢܝ ܝܠܗ ܣܒܪܝܢܐ ܝܘܢܢ. ܬܘܝ ܒܪܬܝ ܝܠܗ ܚܕ ܟܣܠܝ. ܣܒܪܝܢܐ ܟܐ ܓܪܒܢ ܡܠܦܢܐ ܙܡܪ̈ܝܬܐ ܕܪܒܝ ܘܝܠܝܡ ܕܢܝܐܝܠ، ܡܢܚܐ ܕܪܒܝ ܘܝܠܝܡ ܕܢܝܐܝܠ. ܐܢܐ ܒܚܫܒܢ ܕܘܢܝܐ ܟܠܗ ܝܕܥ ܠܗ، ܟܐ ܩܪܝ ܗܘܐ ܠܗ ܒܒܐ ܕmusic ܐܬܘܪܝܬܐ. ܪܒܐ music ܕܝܗ، ܝܥܢܝ ܢܝܢܘܐ، ܫܢ̈ܐ ܕܢܝܢܘܐ ܝܢܐ 80 ܫܢ̈ܐ، ܒܠܟܐ ܒܘܫ ܙܘܕܐ. ܐܗܐ ܙܡܪܬܐ، ܚܕܟܐ ܫܢ̈ܐ ܝܢܐ، ܐܝܢܐ ܐܡ ܥܕܢܐ ܕܫܡܥܬ ܠܗ، ܐܢܐ ܓܢܝ ܐܡ ܥܕܢܐ ܕܫܡܥܢ ܠܗ ܚܫܒܢ ܩܐ ܓܗܐ ܩܕܡܝܬܐ ܒܫܡܥܐ ܝܘܢ، ܣܒܒ ܪܒܐ ܫܦܝܪܬܐ music ܝܠܗ، ܪܒܐ ܚܒܪ̈ܢܐ، note ܕܝܗ، music ܕܝܗ ܪܒܐ ܡܥܓܒܢܐ ܗܘܐ ܪܒܝ ܘܝܠܝܡ ܩܐ music ܕܝܗ. So ܐܕܝܐ ܐܢܐ ܡܢ ܢܒܝܟܬܝ ܣܒܪܝܢܐ ܒܙܡܪܚ ܠܗ ܢܝܢܘܐ ܩܐ ܡܝܩܪܬܐ ܕܟܠܘܟܘܢ. ܒܣܝܡܐ ܪܒܐ. ܐܚܟܝ ܛܠܒܚ ܚܕܟܐ ܣܒܪܝܢܐ، ܗܕܟܐ ܩܘܪܒܐ، ܚܕܟܐ ܣܒܪܝܢܐ ܩܘܪܒܐ ܟܣܠܘܟܘܢ. Yes. ܒܣܡܬܐ ܪܒܐ. ܦܩܕܘ. ܒܥܝܬ ܡܚܝܬ ܠܗ، ܐܢܐ ܝܢ، okay. ܚܫܘܟ ܠܝ ܢܦܠܢ ܥܠ ܨܕܪܐ، ܢܝܢܘܐ ܡܠܟܬܐ ܕܒܪܝܬܐ، ܓܘܡܪ ܣܪܦܢ ܡܢ ܓܘ ܥܦܪܐ، ܚܕܟܐ ܚܝܠܐ ܠܕܪܘܟܝ ܫܘܪܫܝܬܐ. ܫܒܘܩ ܠܝ ܠܚܪܒܝ ܓܫܩܢ، ܒܢܝܬܐ ܚܕܬܐ ܒܚܝܡܘܬܐ ܢܫܩܢ. ܫܒܘܩ ܠܝ ܠܘܚܟ ܒܝܕ ܕܡܝ ܡܫܢ، ܩܪܢ ܬܫܥܝܬܐ ܚܡܪܬܐ. ܗܩܝ ܠܝ ܝܐ ܟܐܦܐ ܩܝܕܐ، ܡܬ ܩܛܠܐ ܕܓܠܝܒܘܬܐ، ܩܘܡܐ ܕܡܪܝ ܫܠܝܒܝ ܣܦܝܕܐ، ܩܘܡܐ ܕܦܠܛܐ ܡܢ ܩܕ ܪܘܚܝ ܙܕܘܥܬܐ. ܡܡܝ ܨܢܬܐ ܕܓܒܪܐ ܝܡܐ، ܡܪܝܢܐܝܬ ܟܬܝܒܐ ܩܨܝܐ ܫܡܐ. ܫܒܘܩ ܫܪܝ ܒܫܪܝܢܝ ܐܘ ܕܡܐ، ܕܡܐ ܕܐܬܘܪ ܓܘܪܬܐ. ܣܦܝܬܐ ܕܝܡܐ ܢܗܠܐ، ܒܢܝ̈ ܕܫܬܐ ܒܢܝ̈ ܛܘܪܐ، ܙܕܝܩܚ ܒܚܕ ܚܘܒܐ ܘܚܝܠܐ، ܒܥܝܐ ܕܗܘܝ ܟܡ ܫܪܝܪܐ ܝܣܘܪܐ. ܡܫܩܕ ܩܐ ܒܢܝ̈ ܐܘܡܬܐ ܒܪܘܢܝ، ܟܣ ܢܝܢܘܐ ܥܬܝܩܬܐ، ܢܝܢܘܐ ܚܕܬܐ ܒܢܝ. ܫܘܪܝ ܡܢ ܫܘܪܫܝ ܠܩܨܕܪܝ ܓܢܝ، ܚܝܠܐ ܫܩܘܠ ܡܢ ܓܒܪܬܐ. ܚܝܝܬܘܢ، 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 ܚܝܝܬܘܢ. ܪܒܐ ܩܠܐ ܒܣܝܡܐ ܘܒܚܫܒܢ ܢܘܓܬܐ ܦܠܛܠܗ ܥܠ ܢܢܘܢܬܐ، ܩܠܐ ܒܣܝܡܐ ܘܚܠܝܐ ܘܒܫܡܥܬܐ ܕmusic ܘܒܟܠ ܡܢܕܝ. ܚܝܝܬܘܢ. ܐܢܐ ܗܡܘܢܐ ܝܘܢ ܩܕ ܐܕܝܐ ܟܠ ܦܪ̈ܓܢܢ ܩܘܒܠܘܢ ܒܘܣܡܐ ܡܢ ܕܐܗܐ ܙܡܪܬܐ ܕܙܡܝܪܐ ܠܘܟܘܢ. ܬܠܝܩܪܐ. ܗܘܝܬܘܢ ܪܒܐ ܒܣܝܡ̈ܐ. ܟܐ ܓܪܒܢ. ܒܣܡܬܐ، ܒܣܡܬܐ ܪܒܐ. Thank you. ܡܝܩܪܬܐ ܓܠܢܕܝܢ، ܠܐܟܐ ܒܐܬܝܐ ܝܠܗ ܒܘܩܪܐ. ܕܝܢܐ. ܟܡܐ ܝܠ̈ܐ ܘܒܢܬ̈ܐ ܐܝܬܠܘܟܘܢ، ܟܡܐ ܢܘܓ̈ܐ ܐܝܬܠܘܟܘܢ، ܘܫܒܘܩ ܡܢ ܣܒܪܝܢܐ ܩܕ ܐܕܝܐ ܚܙܝܐ ܠܢ ܡܢܝ ܐܚܪܢܐ ܝܠܗ ܡܚܢܢܐ ܕܚܕ ܒܙܡܪܐ ܘܫܪܟܐ ܦܩܕܘ. ܐܚܟܝ ܣܒܪܝܢܐ. ܐܚܟܝ. ܐܢܐ ܐܝܬܠܝ ܒܪܘܢܐ ܒܪܬܐ. ܒܪܬܝ ܓܒܝܪܬܐ ܝܠܗ، ܐܝܬܠܗ ܩܐ ܐܝܕ ܝܘܢܢ، ܐܝܬܠܗ ܬܠܬܐ ܒܢܬ̈ܐ. ܚܕ ܡܢ ܕܗܘ ܐܚܪܢܐ ܒܘܫ ܚܠܝܐ. ܐܝ ܒܪܬܐ ܓܘܪܬܐ 25 ܫܢ̈ܐ ܝܠܗ، ܣܒܪܝܢܐ 23، ܐܝܬܠܝ ܚܕܐ ܐܚܪܬܐ 21. ܐܝܢܐ ܡܦܫܡܢܬܐ ܝܠܗ ܩܕ ܒܪܘܢܝ ܠܐ ܝܠܗ ܓܒܝܪܐ ܗܠܐ. ܢܘܓ̈ܐ ܠܐ ܝܠܗ ܓܘܒܝ. ܐܝܢܐ ܗܡܘܢܐ ܝܘܚ ܒܚܝܠܐ ܕܐܠܗܐ ܒܠܟܐ ܕܐܘܦ ܓܒܪ ܘܚܙܐ ܕܒܘܫ ܙܘܕܐ ܢܘܓ̈ܐ. ܪܒܐ ܨܦܝܝ. ܪܒܐ ܨܦܝܝ. ܡܝܩܪܬܐ ܓܠܢܕܝ، ܕܐܟܝ ܗܘܐ ܠܗ ܩܕ ܡܢ ܩܕܡܝܬܐ ܕܐܟܝ ܦܘܩܕ ܠܘܟܘܢ ܫܘܪܐ ܠܘܟܘܢ ܒܙܡܪܐ ܓܘ ܥܘܡܪ̈ܢܐ، ܓܘ ܕܐܢܝ ܚܒܪ̈ܐ ܕܥܘܡܪ̈ܢܐ، ܕܐܟܝ ܗܘܐ ܠܗ ܩܕ ܚܪܬܐ ܫܘܪܐ ܠܘܟܘܢ ܒܙܡܪܐ ܥܠ ܒܝܡܐ، ܘܡܘܕܝ ܒܘܫ ܙܘܕܐ ܡܘܚܒܬܘܢ ܙܡܪܝܬܘܢ؟ ܐܢܐ ܪܒܐ ܗܩܘܝܐ ܝܢ ܩܬܟܝ، ܡܢ ܙܡܪ̈ܝܬܐ ܕܪܒܝ ܘܝܠܝܡ ܕܢܝܐܝܠ ܙܡܪܬܝܢ ܡܢܚܐ، ܪܒܝ ܦܘܠܘܣ ܚܘܦܪܝ، ܪܒܝ ܢܒܘ ܝܣܒܝ، ܪܒܝ ܫܘܪܐ ܡܝܟܐܝܠܝܢ، ܐܢܝ ܓܢܒܪ̈ܐ ܕܐܘܡܬܐ، ܐܢܝ، ܪܒܐ ܡܦܫܡܢܬܐ ܝܠܗ، ܡܢܝܗܝ ܕܪܒܝ ܗܢܝܒܠ ܐܠܚܣ. ܪܒܐ ܡܦܫܡܢܬܐ ܝܠܗ ܩܕ ܐܢܝ ܡܘܢܝܚܐ ܝܢܐ. ܐܚܟܝ ܪܒܝ ܫܘܪܐ ܦܝܫܐ ܝܠܗ ܡܢܝܗܝ. ܡܢ ܕܐܢܝ ܪܒܐ ܓܢܝ ܓܘ choir ܙܡܪܬܢ. ܐܚܟܝ ܡܢ ܩܕܡ ܟܡܐ ܫܢ̈ܐ ܗܘܐ ܩܕ ܐܝܬܢ ܚܕ ܓܘܢܩܐ ܩܕ ܩܫܐ ܝܠܗ، ܩܫܐ ܦܪܝܕܘܢ ܐܝܣܚܩ. ܬܦܩ ܠܢ ܒܝܗ، ܬܦܩ ܠܢ ܡܘܝܕܠܐ، ܬܦܩ ܠܗ ܒܝܝ ܐܡܝܪܗ، ܓܘ ܐܝܪܢ ܐܝܬ ܗܘܐ ܠܗ trio، ܬܠܬܐ ܓܢܬ̈ܐ choir. ܗܘ ܓܢܗ ܟܐ ܡܚܝ ܗܘܐ music، ܚܕܐ ܒܪܬܐ ܚܕ ܝܠܐ ܟܐ ܙܡܪܝ ܗܘܘ. ܐܡܝܪܗ ܗܘ ܡܢܕܝ ܒܥܝܢ ܠܐܟܐ ܥܒܕܢ ܠܗ. ܐܝܬ ܒܘܩܪܗ ܡܢܝ ܐܢ ܡܨܝܢ ܗܘܐ، ܐܢܐ ܗܘܝܢ ܗܘܐ مثلاً، ܦܪܫ ܠܗ ܩܬܝ ܙܡܪܢ ܗܘܐ ܡܢܗ ܘܡܢ ܓܢ ܚܢܓܠܕܝ، ܠܐ ܡܕܥ ܐܢ ܫܡܝܥܐ ܝܬܘܢ ܒܬܘ. ܐܚܢܢ ܫܘܪܐ ܠܢ ܒܙܡܪܐ، ܙܡܪ̈ܝܬܐ ܕܝܝ ܟܠܗ ܝܢܐ ܐܘܡܬܢܝ̈ܐ ܘܕܥܘܡܪܐ. ܠܐ ܩܕ ܠܐ ܝܘܢ ܡܘܚܒܬܐ ܙܡܪ̈ܝܬܐ ܐܚܪ̈ܢܐ، ܐܚܟܝ ܠܐ ܝܘܢ ܒܚܫܒܐ ܩܐ ܩܠܝ مثلاً ܒܠܚܡܝ ܗܘܐ. ܐܢ ܙܡܪ̈ܝܬܐ ܐܢܐ ܐܚܟܝ، ܝܥܢܝ ܙܡܪܬܝܢ، ܐܘܡܬܢܝ̈ܐ ܘܕܥܘܡܪܐ. ܐܝܬ ܩܫܐ ܦܪܝܕܘܢ ܟܐ ܥܒܕܚ ܗܘܐ concert ܡܘܝܕܠܐ. ܪܒܐ ܕܘܟܢ̈ܐ concert ܥܒܝܕܚ. ܗܡܫܐ ܙܡܪܬܐ ܩܕܡܝܬܐ ܟܐ ܗܘܝܐ ܗܘܐ ܙܡܪܬܐ ܕܥܘܡܪܐ. ܙܡܪ̈ܝܬܐ ܐܚܪ̈ܢܐ ܟܐ ܗܘܝ ܗܘܐ، ܐܚܪܢܐ ܙܡܪ̈ܝܬܐ ܦܪ̈ܝܫܐ ܡܢ ܕܐܢܝ ܝܠܝܦ̈ܐ ܕܡܠܬܢ، ܡܢ ܕܐܢܝ ܡܘܣܝܩܘܪ̈ܐ، ܡܢ ܕܐܢܝ composers ܕܐܝܬ ܗܘܐ ܠܢ ܓܘ ܡܠܬܢ. ܐܝܬ ܗܪ ܒܕܐܗܐ ܓܘܪܐ، you know، ܫܘܪܐ ܠܝ ܡܢ ܪܒܝ ܦܪܝܕܘܢ ܦܘܠܚܢܐ ܩܐ ܪܒܐ ܪܒܐ ܫܢ̈ܐ. ܗܘܝ ܠܗ، ܩܕ ܒܘܫ ܙܘܕܐ ܕܐ ܩܠܝ ܠܚܡ ܠܗ ܩܐ ܗܕܟܐ ܙܡܪ̈ܝܬܐ، ܠܐ ܡܕܥ ܒܠܕ ܝܘܬ ܒܐܘܗܢܣ ܒܕܠܝܢ، ܡܢܚܐ ܐܘܗܢܣ ܒܕܠܝܢ، ܐܪܡܢܝܐ ܝܗܘܐ. ܐܪܡܢܝܐ، ܗܐ. ܐܘܢ، yes. ܐܘܢ ܓܘܪܘܣܐ ܗܘܐ ܡܢ ܐܚܘܢܝ ܡܘܝܕܠܐ. ܐܝܬ ܗܘܐ ܡܢ ܙܥܘܪܐ ܗܘܐ ܒܚܫܒܢ ܝܡܝ ܗܘܐ ܝܡܪܝܬܐ، you know. ܝܠܗ ܐܚܘܢܝ ܕܚܠܒܐ. ܝܡܝ ܡܨܛܠܐ ܩܬܘ، so ܩܪܝܢ ܐܚܘܢܝ ܕܚܠܒܐ. ܐܘܢ ܩܠܗ ܪܒܐ ܒܣܝܡܐ ܗܘܐ، ܪܒܐ ܙܘܕܐ ܡܢ ܠܙܡ. ܓܘ ܒܓܕܕ ܟܐ ܫܡܥܚ ܗܘܐ ܠܗܘܢ ܙܡܪ̈ܝܬܗ. ܐܢܐ ܥܫܩ ܗܘܐ ܠܝ ܠܕܐܢܝ ܙܡܪ̈ܝܬܐ ܕܐܘܗܢܣ. ܪܒܐ ܟܐ ܡܚܒܢ ܗܘܐ ܠܗܘܢ. ܚܕܟܐ ܦܝܫܐ، ܦܠܓܐ ܕܙܡܪ̈ܝܬܗ ܠܒܬܝܢ ܗܘܐ. Unfortunately، ܐܕܝܐ، you know، ܡܘܫܝܬܝܢ. ܐܝܢܐ ܒܕܐܗܐ ܦܨܠܐ، you know، ܒܕܐܗܐ ܦܨܠܐ ܕܟܐ ܠܒܬܢ. ܐܝܢܐ ܐܢ ܒܘܫ ܙܘܕܐ ܙܡܪ̈ܝܬܐ ܕܝܝ ܝܢܐ ܡܐܟ ܕܐܡܪܢ ܕܐܘܡܬܐ ܘܕܥܘܡܪܐ. ܠܐܟܐ ܕܟܐ ܐܙܠܢ ܠܥܘܡܪܐ ܕܡܕܢܚܐ، ܗܪ ܡܢܕܪܫ ܓܘ choir ܟܐ ܙܡܪܢ. ܐܢܐ ܠܐ ܪܦܢ ܐܝܕܐ ܡܢ ܙܡܪܐ. ܠܐ، ܠܐ، ܠܐ. ܠܐ ܪܦܝܬܘܢ. ܗܠ ܕܘܝܡܐ ܕܒܒܐ ܠܐ، ܗܠ ܕܘܝܡܐ ܕܒܒܐ ܠܐ ܬܚܪܝ، ܒܙܡܪܢ ܩܬܗ ܬܫܒܘܚܝܬ̈ܐ. ܚܝܝܬܘܢ ܡܝܩܪܬܐ ܓܠܢܬܝܢ. ܠܐܟܐ ܒܐܬܝܐ ܝܠܗ ܒܘܩܪܐ. ܐܡܪܘܟܘܢ ܒܘܬ ܐܘܗܢܣ ܒܕܠܝܢ، ܒܘܬ ܙܡܪ̈ܝܬܐ ܕܐܪܡܢܝܐ. ܗܘ ܝܘܡܐ ܩܕ ܗܡܙܘܡܐ ܝܘܚ ܗܘܐ، ܚܕܟܐ ܠܫܢܐ ܕܐܪܡܢܝܐ ܕܐ ܡܘܕܠܐ ܗܘܡܙܡ ܠܢ. ܗܘܡܙܡ ܠܢ، ܗܝ، ܗܝ. ܘܐܕܝܐ ܠܐ ܗܘܝܐ ܙܚܡܬ، ܒܠܟܐ ܕܬܚܪܝܬܘܢ ܚܕܐ ܐܘܢܝܬܐ ܙܡܪܬܐ ܕܐܪܡܢܝܐ. ܐܢ ܡܨܝܬܘܢ ܚܕܐ ܐܘܢܝܬܐ ܛܢܛܢܝܬܘܢ ܠܗ. ܝܢ ܐܢ ܬܚܪܝܬܘܢ. ܚܕܐ ܐܘܢܝܬܐ ممكن. ܗܐ. ܦܪܬܪ ܣܪܝܪ ܐܝ ܣܪܝܪ ܕܢܡ ܕܠܝܣ ܓܢ ܣܪܝܪ ܕܘܟܝܠܝܢ ܙܕ ܙܢܕ ܘܝܡ ܕܪ ܕܪܝܣ ܓܢ ܣܪܝܪ. ܐܝܕܐ ܦܫܟܫ ܩܬܟܝ. ܒܣܡܬܐ ܡܝܩܪܬܐ ܓܠܢܬܝܢ. ܚܕܐ ܐܘܢܝܬܐ ܒܬ ܚܪܢ ܡܢܗ. ܒܣܡܬܐ، ܗܝܣܬܢܝ ܓܢ ܣܪܝܪ، ܕܢܡ ܕܠܝܣ. ܦܫܟܫ. Yes, yes. ܦܫܟܫ ܩܐ ܕܘܣܬܝ ܐܪܡܢܝ ܘܩܐ ܐܢܫ̈ܐ ܕܝܪܝܘܢ. ܗܐ، ܬܡܐ ܪܒܐ ܡܢ ܒܢܝ̈ ܐܘܡܬܢ ܐܝܬ. ܗܐ، ܗܐ، ܒܬ ܫܡܥܝ ܠܢ ܡܝܩܪܬܐ ܓܠܢܬܝܢ، ܒܬ ܫܡܥܝ ܠܢ ܬܡܐ ܪܒܐ ܡܢ ܒܢܝ̈ ܐܘܡܬܐ ܕܝܢ ܝܢܐ ܓܘ ܐܪܡܢܝܐ. ܘܡܬܘ̈ܬܐ ܕܝܢ، ܗܐ، ܡܬܘ̈ܬܐ ܕܝܢ ܐܕܝܐ، ܐܢܝ ܕܐܗܐ ܚܘܪܙܐ ܒܬ ܚܙܝ ܠܗ. ܓܘ ܐܪܙܢܝ، ܗܝ، ܐܪܙܢܝ، ܗܝ، ܐܪܙܢܝ، ܕܒܝܢ ܘܩܘܝܣܪ، ܐܢܝ ܬܠܬܐ ܡܬܘ̈ܬܐ ܘܐܝܬ ܫܗܪܝܪ ܐܝܢܐ ܬܡܐ ܪܒܐ ܚܕܟܐ ܦܝܫܐ ܝܢܐ. ܣܗܡܐ ܙܘܕܐ ܐܢܝ ܬܠܬܐ ܡܬܘ̈ܬܐ ܝܢܐ. ܐܘܦ ܐܢܐ ܐܨܠܝ ܡܢ ܐܪܙܢܝ ܝܠܗ ܡܝܩܪܬܐ ܓܠܢܬܝܢ، ܒܪܝܬܐ ܬܡܐ ܝܘܢ. Really? Oh. ܚܙܐ ܠܟܝ، ܝܐ. ܦܝܫܠܢ ܚܙܡܢ̈ܐ. ܓܘܪܘܣܬܢ ܓܕܐ، ܓܘܪܘܣܬܢ ܓܕܐ. ܗܝ، ܦܝܫܠܢ ܚܙܡܢ̈ܐ، yes, yes, yes. ܝܢܐ ܕܐ ܓܘܪܘܣܬܢ ܓܘܗ ܘܐܝܬܠܢ ܐܗܐ ܝܣܘܪܐ، ܐܝܬܠܢ ܐܗܐ ܡܪܕܘܬܐ، ܠܡܕܐ ܡܢ ܐܪܡܢܝ̈ܐ ܪܒܐ ܐܝܬܠܢ ܝܣܘܪܐ. ܘܒܪܫ ܐܪܡܢܝ̈ܐ ܣܘܪ̈ܝܐ ܪܒܐ. ܗܐ، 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 ܐܝܬܠܢ ܪܒܐ. ܡܝܩܪܬܐ ܓܠܝܢܬܝ. ܐܘܡܢ̈ܐ ܐܬܘܪ̈ܝܐ، ܐܢܐ ܐܡܪܝ، ܗܩܕܘܢ، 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 ܡܘ ܒܥܝܬܘܢ ܗܘܐ ܐܡܪܝܬܘܢ ܗܘܐ. ܠܐ، ܐܡܪܝ ܩܬܟܝ، ܐܢ ܙܚܡܬ ܠܐ ܝܠܗ ܐܓܠܢܬܝܢ ܩܪܝ ܠܝ. ܐܝܢܐ ܠܐ ܥܒܕܬ ܠܗ ܫܘܠܐ. ܚܘܫܒܘܟܘܢ. ܐܘܡܢ̈ܐ ܐܬܘܪ̈ܝܐ، ܙܡܪ̈ܐ ܐܬܘܪ̈ܝܐ ܕܕܪܐ ܕ21، ܡܢܝ ܝܢܐ؟ ܡܢܝ ܝܢܐ؟ ܗܩܕܘܢ. ܐܘܡܢ̈ܐ ܐܬܘܪ̈ܝܐ ܡܢܝ ܝܢܐ؟ ܐܘܡܢ̈ܐ ܐܬܘܪ̈ܝܐ. ܗܐ. ܗܡܢ ܐܢܐ ܠܐ ܡܨܢ ܚܕ ܫܡܐ ܝܗܒܢ ܚܕ ܠܐ، ܝܥܢܝ، ܫܡܐ ܠܐ، ܫܡܐ ܠܐ. ܗܐ، ܣܒܒ ܐܢܐ، ܡܢܝ ܝܢܐ ܐܢܝ، ܗܐ. ܕܐܟܝ ܓܪ ܐܢܝ ܐܕܝܐ ܡܚܙܝ ܠܗ ܓܢܗ، ܡܚܙܝ ܠܗ ܐܘܡܬܐ ܐܬܘܪܝܬܐ، ܡܚܙܝ ܠܗ ܐܘܡܢܘܬܐ ܕܐܘܡܬܐ ܐܬܘܪܝܬܐ، ܒܡܘܕܝ ܐܘܪܚܐ ܘܕܐܟܝ ܚܡܝ ܠܗ ܐܘܡܢܘܬܐ ܕܝܢ، ܡܪܕܘܬܐ ܕܝܢ، ܓܘ ܕܐܗܐ ܕܪܐ ܕ21. ܗܡܢ ܒܚܫܒܢ ܠܫܢܐ ܪܒܐ ܐܢܢܩܝܐ ܝܠܗ. ܘܗܘܝ ܒܣܝܡ̈ܐ ܐܢ ܙܡܪ̈ܐ ܕܝܢ، ܟܠ ܗܡܫܐ ܒܠܫܢܐ ܐܬܘܪܝܐ ܙܡܝܪܐ ܝܢܐ. ܒܕܐܗܐ ܐܘܪܚܐ ܒܚܫܒܢ ܐܗܐ ܠܫܢܐ ܚܘܡܝܐ ܝܢܐ. ܐܝܢܐ ܗܠܒܬ ܪܒܐ ܡܦܫܡܢܬܐ ܝܠܗ ܩܕ ܐܚܢܢ ܡܕܪܣܐ ܠܝܬܠܢ، ܝܥܢܝ ܓܘ ܕܐܢܝ ܐܬܪ̈ܘܬܐ ܕܬܢܚ ܕܒܓܕܕ، ܕܐܝܪܢ، ܒܠܟܐ ܕܓܘ ܪܘܣܝܐ ܕܐ، ܐܝܬܢ ܐܢܕܝ، ܐܝܬ ܗܘܐ ܠܢ ܡܕܪܣܐ ܕܐܬܘܪ̈ܝܐ. ܐܝܢܐ ܡܦܫܡܢܬܐ ܝܠܗ ܩܕ ܠܝܬܠܢ ܡܕܪܣܐ ܩܕ ܒܘܫ ܙܘܕܐ ܝܠܢ ܩܪܝ ܠܫܢܢ ܦܐܫ. ܐܝܢܐ ܗܘܝ ܒܣܝܡ̈ܐ ܐܢ ܐܘܡܢ̈ܐ ܩܕ ܗܡܫܐ ܒܠܫܢܐ ܐܬܘܪܝܐ ܙܡܝܪܐ ܝܢܐ، ܒܕܐܗܐ ܐܘܪܚܐ ܒܚܫܒܢ ܒܘܫ ܙܘܕܐ ܠܫܢܢ ܚܡܘܝܐ ܝܢܐ. ܪܒܐ ܫܦܝܪܐ ܕܐ ܟܐ ܙܡܪܝ، ܗܘܝ ܒܣܝܡ̈ܐ، beautiful ܙܡܪ̈ܝܬܐ ܐܝܬܠܗܘܢ. ܐܠܐ ܟܐ ܝܕܥܢ ܙܡܪܝ ܙܡܪ̈ܝܬܐ، ܐܢܐ ܪܒܐ ܟܐ ܡܚܒܢ ܙܡܪ̈ܝܬܐ ܕܚܓܐ، ܫܝܚܢܝ، ܓܘ ܚܠܘܠܢ̈ܐ ܕܐܢ ܗܘܝ ܒܙܡܪܐ، ܝܥܢܝ ܟܐ ܣܩܠܝ ܠܝ ܟܠ ܡܢܕܝ. ܐܝܢܐ ܐܝܟ ܕܐܡܪܢ ܡܢܕܪܫ ܒܙܡܪ̈ܝܬܐ ܩܬܢ ܒܚܫܒܢ ܒܫܒܩܐ ܝܢܐ ܠܫܢܢ. ܐܢܐ ܐܝܐ ܠܡܕܐ ܬܚܡܢܬܝ ܐܝܐ ܝܠܗ. ܣܒܒ ܡܕܪܣܐ ܠܝܬܠܢ ܠܐܟܐ. ܚܝܝܬܘܢ، ܚܝܝܬܘܢ. ܐܕܝܐ ܒܕܐܗܐ ܥܕܢܐ ܩܕ ܝܘܚ ܟܠܢ ܒܘܪܒܙܐ ܘܝܘܚ ܓܘ ܓܠܘܬܐ، ܣܗܡܐ ܙܘܕܐ، ܟܠ ܡܢ ܐܬܪܐ ܦܠܝܛܐ ܝܢܐ، ܪܒܐ ܐܢܢܩܝܬܐ ܝܠܗ ܒܘܬ ܚܡܝܬܐ ܕܠܫܢܐ، ܢܛܪܬܐ ܕܠܫܢܐ. ܚܝܝܬܘܢ ܕܒܝܢܐ ܢܘܟܬܘܟܘܢ ܦܪܡܘܝܐ ܝܢܐ ܠܫܢܐ ܪܒܐ ܨܦܝܝ، ܘܐܢ ܗܡܙܡܝ ܠܗ. ܗܝ، ܐܢ ܟܘܬ ܝܡܐ ܗܡܙܡܐ ܓܘ ܒܝܬܐ ܠܫܢܐ ܕܝܡܐ، ܠܐ ܡܢܫܝܐ، ܪܒܐ ܐܢܢܩܝܬܐ ܝܠܗ، ܗܝ ܥܕܢܐ ܒܬ ܚܡܚ ܠܗ ܠܫܢܢ. ܡܕܪܫܝܬܐ ܠܐ ܗܘܝ، ܐܝܢܐ ܗܝ ܡܕܪܫܬܐ ܩܕܡܝܬܐ ܡܢܝ ܝܠܗ؟ ܝܡܐ ܝܠܗ ܗܝ ܡܕܪܫܬܐ ܩܕܡܝܬܐ. ܒܝܬܐ ܝܡܐ. ܪܒܐ، ܪܒܐ ܕܘܙ، ܪܒܐ ܕܘܙ. ܐܢܐ ܗܝ ܥܕܢܬܐ ܕܫܢܬܐ ܕܥܒܪܗ ܚܫܠܝ ܠܓܪܒܝܐ. ܚܕ ܡܢܕܝ ܪܒܐ ܫܦܝܪܐ ܒܚܙܝܐ ܝܘܢ ܐܢܝ ܫܢ̈ܐ. ܝܠܢ، ܒܢܬܢ، ܓܘܢܩܢ، ܚܡܬܢ، ܪܒܐ ܥܒܝܪܐ ܝܢܐ ܓܘ ܐܘܡܬܢܝܘܬܐ. ܪܒܐ، ܗܕܟܐ، you know، ܐܢ ܪܒܐ ܐܚܟܝ ܓܘܢܩܐ ܚܡܬܝ ܚܝܫܐ ܗܘܐ ܠܓܪܒܝܐ، ܗܪ ܒܥܓܒܬ ܐܢܐ ܓܢܝ ܒܚܙܝܐ ܝܘܢ، ܐܝܟܐ ܕܒܚܙܝܐ ܝܘܢ ܒܦܬܠܢ ܗܘܐ ܒܐܠܦ̈ܐ ܝܠ̈ܐ ܒܢܬ̈ܐ. ܘܟܠ ܕܐ ܠܫܢܐ ܕܝܢ ܗܡܙܘܡܐ. ܝܥܢܝ ܪܒܐ، you know، ܡܚܕܝܢܬܐ ܝܗܘܐ. ܝܥܢܝ ܐܝܬܠܢ ܐܕܝܐ ܚܕ، ܬܢܝܢ ܚܕ ܒܝܬܐ ܝܠܗ ܡܚ ܒܬܟܪܢܐ، ܝܢ ܬܢܚ ܕܡܗ ܒܫܚܢܐ ܝܠܗ ܩܕ ܡܠܬܗ ܒܬܟܪܘܢܐ، ܒܥܝ ܡܠܬܗ ܠܐ ܡܢܫܝ ܠܗ، ܒܥܝ ܠܫܢܗ ܗܡܙܡܝ ܠܗ. ܐܢܝ ܝܠ̈ܐ ܒܢܬ̈ܐ ܐܗܐ ܡܢܕܝ ܐܕܝܐ ܥܒܕܝ ܝܢܐ. ܐܢܐ ܓܘ ܓܪܒܝܐ ܪܒܐ ܚܙܐ ܠܝ، ܪܒܐ ܚܙܐ ܠܝ ܐܗܐ ܡܢܕܝ. ܘܡܢ ܓܘ ܟܠ ܓܒܢ̈ܐ ܕܐܬܝܐ ܗܘܐ، ܡܢ ܓܘ ܟܠ ܐܬܪ̈ܘܬܐ، ܡܢ ܪܘܣܝܐ ܕܐܝܬ ܗܘܐ ܐܬܝܐ، ܡܢ ܟܠ ܐܬܪ̈ܘܬܐ ܕܕܘܢܝܐ ܐܬܝܐ ܗܘܐ، ܒܐܠܦ̈ܐ ܗܘܐ، ܒܐܠܦ̈ܐ. ܪܒܐ، ܝܥܢܝ، ܐܝܐ ܪܒܐ ܡܚܕܝܢܬܐ ܝܠܗ. ܐܝܢܐ ܗܝ ܦܘܫܝܬܐ ܚܕ ܓܗܐ ܝܠܗ ܒܓܡܥܝܢ ܠܥܘܕܠܐ. ܪܒܐ ܐܢܢܩܝܬܐ ܝܠܗ ܩܕ ܗܕܟܐ ܓܘ ܐܬܪܐ ܐܝܬܠܢ ܦܝܫܐ ܒܢܝ̈ ܐܘܡܬܐ ܕܝܢ، ܩܕ ܐܢܝ ܬܡܐ ܚܡܘܝܐ ܝܢܐ ܠܫܢܢ ܘܡܪܕܘܬܢ ܘܪܙܐ ܘܪܝܙܢ ܘܟܠ ܡܢܕܝ. ܘܡܕܪܫܬܐ ܐܝܬ، ܘܟܠ ܡܢܕܝ ܐܝܬ. ܐܝܬܠܗܘܢ، ܗܐ. ܐܘ، ܬܡܐ ܠܐ ܡܕܥ. ܟܡܐ ܡܕܪ̈ܣܐ، ܡܕܪ̈ܫܝܬܐ ܬܡܐ ܐܝܬܢ. ܠܫܢܐ، ܝܥܢܝ ܠܫܢܐ ܐܬܘܪܝܐ ܡܩܪܘܝܐ ܝܢܐ، ܟܠ ܡܢܕܝ ܗܐ ܡܩܪܘܝܐ ܝܢܐ ܒܠܝܢ، English ܡܩܪܘܝܐ ܝܢܐ. ܐܝܢܐ ܠܫܢܐ ܐܬܘܪܝܐ ܝܠܗ ܗܘ ܠܫܢܐ ܩܕܡܝܐ ܕܡܩܪܘܝܐ ܝܢܐ ܓܘ ܡܕܪ̈ܣܐ. ܚܘܒ ܠܐܟܐ ܕܡܩܪܘܝܐ ܝܢܐ ܓܘ ܥܘܡܪ̈ܢܐ، ܐܝܢܐ، you know، ܠܐ ܝܠܗ ܐܝܟ ܡܕܪܣܐ ܐܢܫܐ ܥܒܕܝ ܠܗ، ܥܒܕܝ ܒܣܝܡܐ ܥܘܡܪ̈ܢܐ، you know، ܟܐ ܗܘܝܐ ܠܗ class ܠܫܢܐ ܣܘܪܝܝܐ ܡܩܪܘܝܐ ܝܢܐ. At least ܐܢܝ ܝܠ̈ܢ ܙܥܘܪ̈ܐ، ܝܠ̈ܐ ܡܢܬܢ، you know، ܩܕ ܠܐ ܡܢܫܝ ܠܗ ܠܫܢܐ. ܚܝܝܬܘܢ. ܚܝܝܬܘܢ. ܡܝܩܪܬܐ ܓܠܢܬܝܢ، ܓܘ ܚܝܘܬܘܟܘܢ، ܟܡܐ ܕܒܬܟܪܝܬܘܢ ܩܐ ܓܢܘܟܘܢ ܗܪ ܗܘܝܬܘܢ ܒܙܡܪܐ. ܫܒܘܩ ܡܢ ܕܐܢܝ ܕܩܕ ܡܫܬܘܝܬ̈ܐ ܗܘܝܘܟܘܢ ܠܗ، ܐܢܝ concert ܗܘܝܘܟܘܢ ܠܗ ܓܘ ܐܡܪܝܟܐ، ܕܘܟܢ̈ܐ ܐܚܪ̈ܢܐ، ܐܬܪ̈ܘܬܐ ܐܚܪ̈ܢܐ، ܚܝܫܐ ܝܬܘܢ ܗܘܝܘܟܘܢ ܠܗ concert، ܫܒܘܩ ܡܢ ܐܕܝܐ ܩܕ ܦܘܩܕ ܠܘܟܘܢ ܗܘܝܬܘܢ ܓܘ ܐܬܪܐ؟ ܐܬܪ̈ܘܬܐ ܐܚܪ̈ܢܐ ܙܡܝܪܐ ܝܬܘܢ ܝܢ ܠܐ؟ ܗܡ ܗܕܘ، ܗܕܘ. ܠܐ، because ܠܝܢ، ܐܝܬܢ ܗܘܝܐ ܕܘܟܢ̈ܐ، ܐܝܢܐ ܠܐ ܡܕܥ، ܠܝܢ ܒܥܝܬܐ ܐܙܠܢ. ܐܝܢܐ ܚܫܬܝ ܥܠ ܐܬܪܝ، ܚܫܬܝ ܥܠ ܓܪܒܝܐ، ܝܗܘܐ ܩܬܝ ܪܒܐ ܐܢܢܩܝܬܐ ܐܙܠܢ ܗܘܐ ܬܡܐ. ܐܝܢܐ ܕܘܟܢ̈ܐ ܐܚܪ̈ܢܐ ܠܐ، ܠܐ، ܗܝܟ ܕܘܟܬܐ ܠܐ ܝܘܢ ܚܫܬܐ. ܫܒܘܩ ܡܢ ܐܡܪܝܟܐ، ܗܝܟ ܕܘܟܬܐ ܠܐ ܝܘܢ ܙܡܝܪܬܐ. ܠܐܟܐ ܙܡܝܪܬܢ. ܠܐܟܐ ܒܐܬܝܐ ܝܠܗ ܒܘܩܪܐ، ܒܠܟܐ ܕܐܬܪܐ ܕܪܘܣܝܐ. ܗܐ. ܒܠܟܐ ܕܐܬܝܬܘܢ ܠܐܟܐ ܥܠ ܐܬܪܐ ܕܪܘܣܝܐ ܘܙܡܪܝܬܘܢ، ܘܗܘܝܐ ܚܕ ܡܫܬܘܬܐ ܣܘܕܢܬܐ. ܪܒܐ ܒܚܕܚ. ܐܠܗܐ ܡܢܬܐ، ܐܠܗܐ ܡܢܬܐ، ܐܠܗܐ ܡܢܬܐ. ܚܝܡܐ. ܥܒܕܚ ܠܘܟܘܢ ܬܠܝܦܘܢ ܬܢܚ ܕܘܟ ܐܬܐ ܠܢ. ܐܠܗܐ ܝܢܐ ܐܬܝܬܘܢ، ܐܠܗܐ ܝܢܐ ܐܬܝܬܘܢ. ܘܟܠ ܚܕ ܡܢ ܒܢܝ̈ ܐܘܡܬܢ ܡܢܝ ܡܚܒ، ܐܠܗܐ ܝܢܐ ܐܬܝܬܘܢ ܟܠܘܟܘܢ. ܠܐ ܡܕܥܝܐ ܫܡܝܥܬܘܢ ܠܗ ܝܢ ܠܐ، ܠܐܟܐ ܓܘ ܡܬܐ ܕܐܘܪܡܝ ܗܘܝܐ ܝܠܗ ܚܘܪܙܐ ܟܠ ܫܢܬܐ ܒܝܪܚܐ ܕܐܝܪ، ܚܕܟܡܐ ܝܘܡܢ̈ܐ ܗܘܝܚ ܓܘ ܡܬܐ ܕܐܘܪܡܝ ܘܬܡܐ ܗܘܝܐ ܝܠܗ ܚܕ festival، ܚܕ ܥܐܕܐ ܒܫܡܐ ܕܚܘܒܐ، ܘܒܟܦܫܐ ܝܢܐ ܙܡܪ̈ܐ ܘܪܩܕܐ ܘܟܠ ܡܢ ܪܘܣܝܐ ܐܬܘܪܝܐ. ܪܒܐ ܣܘܕܢܬܐ ܗܘܝܐ ܝܠܗ ܬܡܐ، ܐܚܪܢܐ ܡܬܐ ܪܒܐ ܫܦܝܪܬܐ، ܗܘܐ ܪܒܐ ܒܣܝܡܐ ܘܪܒܐ ܣܘܕܢܬܐ ܝܠܗ. ܐܢ ܐܬܝܬܘܢ ܠܐ ܦܫܡܝܬܘܢ. ܐܠܗܐ ܡܢܬܐ، ܐܠܗܐ ܡܢܬܐ، ܐܠܗܐ ܝܗܒܠ ܚܝ̈ܐ. ܕܐܬܚ ܚܙܚ ܠܘܟܘܢ، ܐܢܬ ܪܒܐ، ܪܒܐ ܚܘܒܢܬܐ، ܪܒܐ ܚܘܒܐ ܡܘܚܙܐ ܠܟܝ ܐܢܬ، ܒܣܡܬܐ ܪܒܐ، ܒܣܡܬܐ ܪܒܐ. ܕܐܬܝܢ ܚܙܢܟܝ. ܐܝܢܐ ܒܥܝܢ ܬܢܝܢ ܐܚܢܢ ܕܠܐܟܐ ܓܘ، ܬܢܚ ܓܘ Turlock، Modesto، Sears، ܐܢܝ، ܐܝܬܠܢ club، ܐܝܬܠܢ ܫܘܬܦܘܝܬ̈ܐ. ܐܝܬܠܢ ܠܐܟܐ ܚܕ ܫܘܬܦܘܬܐ ܪܒܐ ܓܘܪܬܐ ܓܘ Turlock. ܘܐܝܬܠܢ ܫܘܬܐܣܐ ܕܒܝܬ ܢܗܪܝܢ، ܠܐ ܡܕܥܢ ܥܒܕܝܬܘܢ ܫܡܝܥܐ ܒܣܘ. ܫܘܬܐܣܐ ܕܒܝܬ ܢܗܪܝܢ، ܐܢܝ ܝܘܡܢ̈ܐ ܕܝܗ، ܝܘܡܐ ܕ1 ܒܢܝܣܢ، 7 ܒܛܒܚ، ܗܡܫܐ 7 ܒܛܒܚ ܐܚܢܢ concert ܪܒܐ ܓܘܪܐ ܝܘܚ ܓܘ ܫܘܬܐܣܐ ܕܒܝܬ ܢܗܪܝܢ. 1 ܒܢܝܣܢ ܗܡܫܐ ܦܠܝܛܚ ܒܓܘܠܐ ܕܐܬܘܪ̈ܝܐ، ܡܠܟܐ، ܡܠܟܬܐ، ܕܣܬܐ ܕܪܩܕܐ، ܐܗܐ ܡܢܕܝ ܗܡܫܐ ܒܫܢ̈ܐ. ܐܢܐ 42 ܫܢ̈ܐ ܠܐܟܐ ܝܘܢ، ܟܠ ܫܢܬܐ، ܟܠ ܫܢܬܐ ܐܗܐ ܡܢܕܝ ܐܚܢܢ ܟܐ ܥܒܕܚ ܠܗ. ܗܠܒܬ ܫܘܬܐܣܐ ܕܒܝܬ ܢܗܪܝܢ ܝܠܗ ܬܚܘܬ ܬܓܒܪܢܘܬܐ ܕܐܣܝܐ ܣܪܓܘܢ ܕܕܝܫܘ. I'm sure ܪܘܣܝܐ ܫܡܝܥܬ ܠܗ ܒܣܘ. So ܐܚܢܢ ܪܒܐ، you know، ܥܒܕܘܝܬ̈ܐ ܪܒܐ، ܪܒܐ، ܪܒܐ ܗܘܝܢ ܝܠܗ. ܪܒܐ ܗܘܝܢ ܝܠܗ. ܘܡܢܝ ܟܠܗ ܐܢܝ ܡܘܠܚܡܐ ܝܠܗ ܐܢܝ program؟ ܐܝܬܠܢ ܚܕ ܣܝܥܬܐ، ܐܢܝ programܐ ܟܠܗ ܟܐ ܡܬܐ ܠܗܘܢ ܥܠ ܥܘܕܠܐ. ܟܐ، you know، مثلا، ܚܕ ܡܢܝܗܝ ܝܠܗ ܡܓܝ ܒܪܬ ܐܚܘܢܝ. ܪܒܐ ܥܒܘܕܬܐ. ܗܐ. ܐܝܢ، ܗܐ، ܪܒܐ ܥܒܘܕܬܐ ܝܠܗ، ܐܝܢ ܪܒܐ ܩܫܝܐ ܟܐ ܦܠܚܐ ܩܐ 1 ܒܢܝܣܢ. ܐܢܝ 12 ܝܪ̈ܚܐ ܟܠܗ ܟܐ ܡܬܐ ܠܗܘܢ ܥܠ ܥܘܕܠܐ، ܝܠ̈ܐ ܙܥܘܪ̈ܐ ܟܠܗ ܟܐ ܡܠܦܐ ܠܗܘܢ ܫܡܢ̈ܐ ܕܝܪ̈ܚܐ. ܡܝܩܪܬܐ ܓܢܝܬ ܫܡܥܘܢ ܐܘܦ ܐܝܢ ܪܒܐ ܥܒܘܕܬܐ ܚܝܠܢܬܐ ܝܠܗ ܓܘ ܒܝܬ ܢܗܪܝܢ. ܐܝܬ ܠܢ ܚܕܪܝܐ ܥܒܘܕ̈ܐ، you know. ܪܒܐ ܐܢܝ ܕܐ ܪܒܐ ܟܐ ܫܪܫܝ ܒܫܘܠܢ̈ܐ ܝܘܬܐ. ܚܝܝܬܘܢ، ܚܝܝܬܘܢ. ܪܒܐ ܐܢܢܩܝܬܐ ܝܠܗ ܗܘܝ ܗܕܟܐ ܚܘܪܙܐ، ܗܘܝ ܗܕܟܐ ܥܒܘܕܘܝܬ̈ܐ، ܩܕ ܥܠܝܡ̈ܐ ܕܝܢ، ܐܢܝ ܙܥܘܪ̈ܐ ܕܝܢ، ܩܕ ܒܩܝܡܐ ܝܢܐ، ܓܪܘܣܝ ܓܘ ܕܐܗܐ ܐܘܡܬܢܝܘܬܐ، ܓܘ ܕܐܗܐ ܡܪܕܘܬܐ ܕܝܢ، ܘܗܪ ܐܝܢܐ ܩܐ ܫܩܠܝ ܠܗ ܘܟܠ ܡܢܕܝ ܘܒܕܗܘ ܪܘܚܐ ܩܝܡܝ ܩܕ ܐܘܦ ܐܢܝ ܚܪܬܐ ܬܚܡܢܝ ܩܕ ܠܫܢܐ ܚܡܝ ܠܗ، ܢܛܪܝ ܠܗ ܘܡܪܕܘܬܢ ܘܟܠ ܡܢܕܝ. ܚܝܝܬܘܢ. ܗܕܟܐ ܡܚܕܝܘܟܘܢ ܥܒܘܕ̈ܐ ܕܐܕܝ ܠܢ ܟܠ ܬܩܕܡ. ܐܝܬܢ مثلا ܢܘܟܝܬ̈ܐ ܕܝܝ، ܐܝ ܢܘܟܬܐ ܓܘܪܬܐ ܒܘܫ ܪܒܐ ܨܦܝܝ ܣܘܪܝܝܐ ܟܐ ܗܡܙܡܐ. ܐܢܝ ܐܚܪ̈ܢܐ ܕܪܒܐ ܨܦܝܝ ܟܐ ܦܪܡܝ ܠܝ، ܐܝܢܐ ܟܐ ܗܡܙܡܝ، ܝܥܢܝ ܠܐ ܗܡܙܡܝ ܠܗ، ܒܢܚܦܢܐ ܗܡܙܡܝ ܠܗ، because ܡܪܐ ܒܙܕܥܝܐ ܚܠܛܐ. So، ܓܪܓ ܝܠܗ، ܐܝܢܐ ܓܘ ܟܠ ܥܒܘܕܘܝܬ̈ܐ ܕܗܘܝܐ ܝܢܐ ܕܐܬܘܪ̈ܝܐ، ܛܠܘܢܬܐ ܥܒܝܪܐ ܝܢܐ ܓܘܗ، ܛܠܘܢܬܐ. ܝܢ ܡܠܟܬܐ ܒܬܝܢ، ܝܢ ܣܒܪܝܢܐ ܟܐ ܗܘܝܐ ܒܙܡܪܐ، ܝܥܢܝ ܛܠܘܢܬܐ ܟܘܪ ܐܝܬ ܪܒܐ ܕܟܐ ܚܕܝ، ܪܒܐ ܕܣܘܕܝܟܕܐ ܪܒܐ ܟܐ ܚܕܝ، you know، ܩܕ ܐܬܝ ܥܒܪܝ ܓܘ ܫܘܬܦܘܬܐ، مثلا ܓܘ ܫܘܬܦܘܬܐ ܕܐܬܘܪ̈ܝܐ ܥܒܪܝ، ܐܝܬܠܢ ܗܘܝܐ ܕܪܡܐ، ܐܝܬܠܢ ܗܘܝܐ ܫܘܠܢ̈ܐ ܐܚܪ̈ܢܐ ܕܐܬܘܪ̈ܝܐ، ܙܡܪܐ، ܟܐ ܡܚܒܝ ܪܒܐ ܐܬܝ ܥܒܪܝ. Yeah. ܐܚܪܢܐ ܐܝܬܠܗܘܢ ܗܘ ܪܘܚܐ، ܐܝܬܠܗܘܢ ܗܘ ܕܡܐ. ܥܠ ܡܢܝ ܓܪܓ ܦܠܛܝ؟ ܟܘ ܝܢ ܦܠܛܐ ܒܬܪܗ. ܚܝܝܬܘܢ، ܟܘ ܝܢ ܦܠܛܐ ܒܬܪܗ. ܚܝܝܬܘܢ، ܚܝܝܬܘܢ. ܡܢܝ ܡܠܚܘܡܐ ܝܠܗ، ܡܢܝ ܒܫܬܒܐ ܝܠܗ ܐܢܝ ܕܪܡܐ ܘܐܢܝ ܟܠ ܡܢܕܝܢ̈ܐ ܕܩܕ ܥܒܝܕܝܬܘܢ ܗܠ ܐܕܝܐ ܓܘ ܫܘܬܦܘܬܐ ܕܝܘܟܘܢ ܬܡܐ؟ ܗܡܢ، مثلا ܚܕ، ܠܐ ܝܠܗ ܕܪܡܐ مثلا، ܒܙܡܪܐ ܝܠܗ ܟܠ ܡܢܕܝ. ܣܘܕܚ ܠܗ ܒܙܡܪܐ. مثلا، ܥܕܢܐ ܕܝܗܒܚ 7 ܒܛܒܚ، ܟܐ ܗܘܝ ܠܢ ܗܡܙܡܢ̈ܐ. مثلا، ܬܢܚ ܬܓܒܪܢܐ ܕܚܕ ܫܘܬܐܣܐ ܟܐ ܗܡܙܡ، ܒܣ ܬܐܪܝܟ ܕ7 ܒܛܒܚ، you know، ܟܐ ܩܝܠܐ. ܚܪܬܐ ܟܐ ܗܘܝ ܠܢ concert. ܟܐ ܗܘܝ ܠܢ، ܐܝܬܠܢ pianist، ܟܐ ܐܬܝܐ ܟܐ ܡܚܝܐ، مثلا ܐܢܐ ܟܐ ܙܡܪܢ، ܐܝܬܢ ܥܒܘܕ̈ܐ ܙܡܪ̈ܐ ܐܚܪ̈ܢܐ ܟܐ ܐܬܝ، ܐܝܬܠܢ، ܫܠܝܡܘܢ ܒܟܬ ܫܡܘܐܝܠ ܠܐ ܡܕܥܢ ܫܡܝܥܬܐ ܕܒܣ، ܗܘ ܕܐ ܚܕ ܡܢ ܕܐܢܝ ܙܡܪ̈ܐ ܪ̈ܫܝܐ ܝܠܗ ܕܐܬܘܪ̈ܝܐ، ܚܕ ܐܘܡܢܐ ܗܘ ܕܐ ܚܕ ܟܬܒܐ ܪܒܐ ܪܫܝܐ ܝܠܗ ܛܒܥܢ. ܝܥܢܝ programܐ ܟܐ ܗܘܐ ܗܡܙܡܬܐ ܘconcert، ܐܢ ܗܕܟܐ ܡܢܕܝܢ̈ܐ ܟܐ ܗܘܚ، ܘܡܚܣܘܣܢ ܥܕܢܐ ܕܫܢܬܐ ܚܕܟܐ ܟܐ ܗܘܝ ܠܢ، ܡܘ ܝܢܐ ܒܩܪܝܘ، food festival ܟܐ ܬܢܚ ܠܗ ܒܚܫܒܐ، ܥܐܕܐ ܐܬܘܪܝܐ ܕܡܐܟܘܠܝܬ̈ܐ، ܐܝܢ ܕܟܐ ܗܘܝ ܠܢ. ܟܐ ܡܝܬܝ ܒܝܬ ܢܗܪܝܢ، ܟܐ ܡܝܬܝ ܦܪ̈ܝܫܐ ܦܪ̈ܝܫܐ ܪ̈ܩܕܐ ܡܢ ܟܠ ܡܠܬ̈ܐ ܟܐ ܐܬܝ ܟܐ ܪܩܕܝ. ܘܫܒܘܩ ܡܢ ܕܓܢܢ، ܡܢ ܡܠܬ̈ܐ ܐܚܪ̈ܢܐ ܕܟܐ ܐܬܝ. ܝܥܢܝ ܗܕܟܐ program ܟܐ ܗܘܝ ܠܢ ܠܐܟܐ. ܚܝܝܬܘܢ. ܝܥܢܝ ܠܝܬܠܢ مثلا ܚܕ ܕܪܡܐ ܝܬܒܝ ܟܬܒܐ ܗܘܝ ܟܬܝܒܐ ܗܕܟܐ. ܚܪܬܐ ܠܐ ܚܝ ܡܥܝܕܐ ܥܒܕܚ ܠܗ. ܪܒܐ ܨܦܝܝ ܒܬ ܗܘܝܐ. ܐܢ ܗܕܟܐ ܡܢܕܝ ܥܒܕܝܬܘܢ ܘܫܩܠܝܬܘܢ ܦܝܠܡܐ، ܫܕܪܝܬܘܢ ܠܢ ܩܬܢ ܒܚܕܘܬܐ ܓܘܪܬܐ ܡܨܠܚ ܠܗ. ܩܬܘܟܘܢ. ܗܐ، ܡܨܠܚ ܠܗ ܩܕ ܟܠ ܚܙܝ. ܘܒܘܫ ܪܒܐ ܝܕܥܝ ܘܒܙܘܟܘܢ ܘܐܢܝ ܫܦܝܪ̈ܐ ܫܘܠܢ̈ܐ ܕܝܘܟܘܢ ܚܙܐ ܠܗܘܢ. Thank you. ܠܐܟܐ ܪܒܐ ܟܠܝ ܠܘܟܘܢ؟ ܗܝ، ܗܘܝܐ ܝܠܗ، ܗܝ، ܗܘܝܐ ܝܠܗ. ܐܚܬܘܢ ܟܠܝ ܠܘܟܘܢ ܗܕܟܐ ܕܪܡܐ، ܝܥܢܝ، ܗܝ. ܗܝ، ܥܒܕܚ ܪܒܐ، ܪܒܐ ܙܚܡܬ ܠܢ ܣܒܒ ܠܝܬ ܠܢ ܟܬܒ̈ܐ، ܠܝܬ ܠܢ ܡܠܚܡܢ̈ܐ ܩܐ ܕܐܢܝ ܫܘܠܢ̈ܐ. ܐܝܢܐ ܓܢܢ ܥܒܝܕܚ ܠܐܟܐ ܓܘ ܥܘܡܪܐ ܥܡ ܕܐܢܝ ܝܠܘܦ̈ܐ ܩܕ ܒܝܠܦܐ ܝܢܐ ܠܫܢܐ، ܡܘܕܠ ܚܕܟܡܐ ܡܘܠܚܡܐ ܝܘܚ ܘܥܒܝܕܚ ܗܕܟܐ ܛܠܝܬ̈ܐ ܘܗܕܟܐ ܕܪܡܐ، ܡܘܨܠܝܬܐ ܝܘܢ ܐܢܝ ܒܝܕܝܘܝ̈ܐ ܓܘ YouTube، ܒܬ ܫܕܪܢ ܠܗܘܢ ܚܙܝܬܘܢ. ܦܪ̈ܓܢܢ ܡܘܚܒ̈ܐ، ܠܐܟܐ ܐܢܢܩܝܬܐ ܝܠܗ ܠܡܕܟܘܪܐ ܩܕ ܚܘܪܙܐ ܕܐܕܝܘܡ ܒܐܬܝܐ ܝܠܗ ܠܐܝܬܘܬܐ ܒܡܨܥܝܘܬܐ ܕܡܝܩܪܐ ܓܝܘܪܓܝ ܠܙܪ ܡܢ ܡܕܝܢܬܐ ܕܣܢܟܬ ܦܝܬܪܣܒܘܪܓ. ܟܠ ܚܘܪܙܐ ܕܗܓܝܢܐ ܐܬܘܪܝܐ ܡܨܝܬܘܢ ܚܙܝܬܘܢ ܠܗܘܢ ܓܘ page ܕܗܓܝܢܐ ܐܬܘܪܝܐ ܓܘ Facebook، ܓܘ website ܕܗܓܝܢܐ ܐܬܘܪܝܐ.com، ܘܗܡ ܗܕܐ ܥܠ channel ܕYouTube ܒܫܡܐ ܕܗܓܝܢܐ ܐܬܘܪܝܐ. ܘܚܘܪܙܐ ܕܝܢ ܒܬ ܦܝܫܝ ܡܘܨܠܝܐ ܓܘ ܢܘܗܕܪܐ TV، ܘܡܨܝ ܚܙܝ ܠܗܘܢ ܒܢܝ̈ ܐܘܡܬܢ ܓܘ ܐܬܪܐ ܕܐܒܗ̈ܬܢ. ܗܝ، ܪܒܐ ܒܚܕܝܐ ܝܘܚ، ܐܝܩܪܐ ܝܠܗ ܩܬܢ ܩܕ ܐܘܦ ܬܡܐ ܡܨܝ ܚܙܝ ܠܢ. ܡܝܩܪܬܐ ܓܠܢܬܝܢ، ܠܐܟܐ ܪܒܐ ܐܢܢܩܝܐ. ܐܕܝܐ ܓܘ ܕܐܗܐ ܕܪܐ ܕ21، ܐܝܬܠܢ ܪܒܐ ܪܒܐ ܙܡܪ̈ܐ، ܙܡܪ̈ܝܬܐ، ܐܘܡܢ̈ܐ ܦܪ̈ܝܫܐ ܦܪ̈ܝܫܐ، ܨܝܪ̈ܐ، ܐܚܪܢܐ ܟܠ ܐܝܬܠܗܘܢ ܝܘܠܦܢܐ، ܟܠ ܐܝܬܠܗܘܢ ܡܨܝܬܐ ܘinternet ܘܪܒܐ ܪܘܝܚܐ ܟܠ ܡܢܕܝ، ܘܡܨܝ ܒܟܠ ܐܘܪܚܐ ܫܩܠܝ ܝܘܠܦܢܐ ܘܝܘܬܪܢܐ ܘܡܢܕܝܢ̈ܐ ܐܚܪ̈ܢܐ. ܐܝܢܐ ܐܕܝܐ ܐܘܡܢܐ ܐܬܘܪܝܐ، ܙܡܪܐ ܝܠܗ، ܨܝܪܐ ܝܠܗ، ܟܘ ܡܢܕܝ ܝܠܗ ܒܕܐܗܐ ܕܪܐ، ܐܢܢܩܝܘܬܐ ܕܩܕ ܚܡܝ ܠܗ ܡܪܕܘܬܐ ܕܝܢ، style ܕܝܢ، ܝܢ ܒܫܩܠܐ ܝܢܐ ܡܢ ܐܡܘܬ̈ܐ ܐܚܪ̈ܢܐ، ܒܚܒܛܐ ܝܢܐ ܒܝܗ ܒܡܪܕܘܬܐ ܕܝܢ، ܘܓܘ ܙܡܪܐ، ܓܘ ܨܝܪܘܬܐ، ܓܘ ܟܠ ܫܘܠܢ̈ܐ ܕܩܕ ܥܒܕܐ ܝܢܐ. ܟܡܐ ܝܠܗ ܐܢܢܩܝܬܐ ܩܕ ܠܐ ܦܠܛܝ ܡܢ ܕܐܗܐ ܫܪܫܐ، ܠܐ ܦܠܛܝ ܡܢ ܕܐܗܐ ܐܘܪܚܐ، ܚܡܝ ܠܗ ܐܝ style ܕܝܢ، ܝܢ ܡܨܝ ܚܒܛܝ ܡܢ ܐܡܘܬ̈ܐ ܐܚܪ̈ܢܐ، ܠܐ ܝܠܗ problem. ܒܚܘܫܒܐ ܕܝܘܟܘܢ. ܗܩܕܘܢ. ܗܡܢ ܐܗܐ ܒܘܩܪܐ ܚܕܟܡܐ ܟܬܘܢ ܝܠܗ. ܐܝܢܐ ܒܚܘܫܒܐ ܕܝܟܝ ܕܐܟܝ ܒܚܙܝܐ ܝܘܬ؟ ܪܒܐ ܨܦܝܝ، ܐܢܐ ܒܚܫܒܢ، ܟܡܐ ܡܨܝ ܚܒܛܝ ܐܝ ܚܒܛܬܐ ܗܘܝܐ، مثلا، ܡܚܙܝ ܠܗ ܫܘܠܐ ܕܝܗ، ܕܡܠܬ ܕܝܢ ܩܐ ܢܘܟܪ̈ܝܐ. ܩܕ ܝܕܥܝ ܐܬܘܪ̈ܝܐ ܡܐ ܝܢܐ. ܒܕܐܗܐ ܐܘܪܚܐ ܡܘܦܬܪ ܐܢ ܐܙܠܝ، مثلا، ܓܘ ܚܕ ܡܠܬ، مثلا، ܡܚܙܝ ܠܗ. ܐܝܢܐ ܐܝܟ ܕܦܘܪܡܝ ܠܝ ܐܢ ܫܟܠܐ، مثلا، ܐܢ ܨܝܪܘܬܐ ܕܡܠܬ ܐܚܪܬܐ ܡܝܬܝ ܠܗ ܓܘ ܕܝܢ، ܐܢܐ ܐܝܐ ܠܐ ܡܒܕܐ. ܚܫܒܢ ܗܪ ܦܝܫܐ، ܝܥܢܝ ܓܢܢ ܓܪܘܣܚ ܠܗ، ܒܘܫ ܨܦܝܝ ܝܠܗ. ܓܢܢ ܓܪܘܣܚ ܠܗ. ܪܒܝ، ܡܘܕܟܪܚ ܩܬܝ ܒܚܕ، ܐܠܗܐ ܡܢܚ ܠܗ ܪܒܝ ܗܢܝܒܠ ܐܠܚܣ. ܚܕ ܫܟܠܐ ܓܘ ܚܕ ܡܢ ܕܐܢܝ concert ܕܥܒܝܕ ܠܢ، ܩܫܐ ܦܪܝܕܘܢ ܫܝܕܘ ܐܪܚܐ ܕܐܝܩܪܐ. ܚܕ ܫܟܠܐ، ܚܕ ܨܝܪܘܬܐ ܥܒܝܕܐ ܗܘܐ، ܠܡܕܐ 3 ܝܪ̈ܕܐ ܡܬܪ̈ܐ ܟܣܠܘܟܘܢ، ܝܪ̈ܕܐ ܡܬܪ̈ܐ ܠܡܒܕܐ ܕܐܟܝ ܕܗܘܝܐ. 3 ܝܪ̈ܕܐ، ܝܥܢܝ، ܪܒܐ، ܪܒܐ ܝܪܝܟܐ ܫܟܠܐ. ܡܢ ܫܘܪܝܐ، ܓܘ ܫܘܪܝܐ ܕܨܝܪܘܬܗ، ܡܚܙܘܝܐ ܗܘܐ ܒܘܬ ܡܠܬ ܕܐܬܘܪ ܐܝܟܐ ܗܘܐ. ܢܝܚܐ ܢܝܚܐ ܒܕܐܗܐ ܨܝܪܘܬܐ ܒܨܠܝܐ ܝܠܗ، ܡܚܙܘܝܐ ܝܠܗ ܡܠܬ ܕܐܬܘܪ ܐܕܝܐ ܐܝܟܐ ܝܠܗ. ܗܠܒܬ ܐܗܐ ܫܟܠܐ ܓܪܝܫ ܗܘܐ ܡܢ ܩܕܡ ܪܒܐ ܫܢ̈ܐ، you know. ܗܕܟܐ ܡܢܕܝܢ̈ܐ ܚܙܝ، ܐܢ ܨܝܪ̈ܐ ܕܝܢ، مثلا، ܗܕܟܐ ܡܢܕܝܢ̈ܐ ܚܙܝ ܠܗܘܢ، you know، ܒܘܫ ܙܘܕܐ ܒܘܬ ܓܢܢ، ܝܥܢܝ ܓܪܫܝ، ܩܐ ܢܘܟܪ̈ܝܐ ܡܚܙܝ ܠܗܘܢ ܠܝܬ ܠܗ ܙܪܠ. مثلا ܐܕܝ، Gilbert، ܟܬܒܝ ܠܗ، ܟܐ ܟܐ ܟܝܕܝ ܠܗ ܓܘ ܕܘܟܢ̈ܐ ܟܠܒܠ ܫܟܠ̈ܐ، ܐܢܝ ܫܟܠ̈ܐ ܟܠܗ مثلاً ܝܘ ܟܐ ܡܬܝ ܠܗܘܢ ܚܙܝ ܠܗܘܢ، ܒܚܙܝܐ ܝܢܐ ܐܝܐ ܝܠܗ ܐܬܘܪܝܐ ܝܠܗ. ܡܘܕܝ ܫܘܠܢ̈ܐ ܓܢܒܪ̈ܐ ܥܒܝܕܐ ܝܠܗ. ܡܘ ܒܬ ܓܪܫܝ ܫܟܠܐ ܕܢܘܟܪܝܐ ܕܐ، you know، مثلاً، ܐܝܢܐ ܩܕ ܝܕܥܝ ܐܬܘܪܝܐ ܥܒܕܐ ܝܠܗ. ܩܕ ܫܡܐ ܕܐܬܘܪܝܐ ܦܠܛ. ܫܡܐ ܕܐܬܘܪܝܐ. ܗܝܟ ܥܕܢܐ ܓܪܓ ܠܐ ܡܝܬ. ܘܠܐ ܗܝܟ ܥܕܢܐ ܐܬܘܪ ܠܐ ܝܘܢ ܒܚܫܒܐ ܗܠ أبد أبدين ܐܬܘܪ ܒܬ ܦܝܫܐ. Because promise ܕܒܒܐ ܐܠܗܐ ܩܬܢ ܗܕܟܐ ܗܘܝܐ ܝܠܗ، ܐܢܐ ܒܚܫܒܐ ܝܘܢ ܗܕܟܐ. ܐܡܝܢ ܡܝܩܪܬܐ ܓܪܢܕܝܢ. ܐܚܟܝ ܕܡܠܬܝ ܟܐ ܒܥܝܢܐ، ܪܒܐ ܕܡܓܕ ܝܥܢܝ ܟܐ ܒܥܝܢܐ، ܒܚܝܟܬܐ ܩܬܗ، ܩܡܘ ܗܕܟܐ ܒܘܪܒܙܚ ܠܝܬܠܢ، ܠܐ ܝܘܚ ܟܠܢ ܒܓܡܥܝܐ ܥܠ ܚܕ ܕܘܟܬܐ ܓܡܥܚ، ܪܒܐ ܒܘܫ ܚܝܕܚ، you know. ܐܝܢܐ ܠܐ ܝܘܢ ܒܝܕܥܝܐ ܐܚܪܢܐ. ܗܪ ܗܘ ܚܘܝܕܐ ܝܠܗ ܡܢ ܟܠܗ ܐܢܢܩܝܐ، ܕܐܟܝ ܦܘܩܕ ܠܘܟܘܢ ܒܘܪܒܙܚ ܘܒܪܒܘܙܐ ܝܘܚ، ܘܗܪ ܒܪܒܘܙܐ ܝܘܚ، ܠܐ ܝܘܚ ܒܟܠܝܐ. ܪܒܐ، ܚܘܝܕܐ ܝܠܗ ܐܢܢܩܝܐ. ܚܝܝܬܘܢ ܡܝܩܪܬܐ ܓܪܢܕܝܢ، ܟܠ ܕܐܢܝ ܚܒܪ̈ܢܐ ܫܦܝܪ̈ܐ. ܐܚܢܢ ܗܘܕܪܚ ܗܘܐ ܚܕܟܡܐ ܙܡܪ̈ܝܬܐ ܡܨܠܚ ܗܘܐ ܠܗܘܢ ܐܕܝܐ ܓܘ ܕܐܗܐ ܚܘܪܙܐ ܕܝܢ، ܟܠܗ ܩܘܪܩܙܚ ܗܘܐ، ܐܝܢܐ ܚܕܟܡܐ ܦܠܛ ܠܗܘܢ ܟܬܪܐ ܥܕܢܐ ܕܚܘܪܙܐ، ܟܬܪܐ ܬܟܢܝܩܝܐ، ܘܠܐ ܝܠܗ ܗܘܝܐ ܐܢ ܙܡܪ̈ܝܬܐ ܦܝܫܝ ܡܘܨܠܝܐ، ܒܛܠܒܐ ܝܘܚ ܦܚܠܬܐ ܡܢܘܟܘܢ، ܐܝܢܐ ܒܝܗ ܒܚܘܪܙܢ ܒܬ ܡܨܠܚ ܠܗܘܢ ܡܢ YouTube، ܒܬ ܫܩܠܚ ܠܗܘܢ. ܡܝܩܪܬܐ ܡܓܝ ܬܡܐ ܪܒܐ ܡܢ ܙܡܪ̈ܝܬܐ ܕܝܘܟܘܢ ܡܘܨܠܝܬܐ ܝܠܗ، ܟܠܗ ܒܡܝܚ ܡܨܠܚ ܠܗܘܢ ܓܘ ܕܐܗܐ page ܕܝܢ، ܗܘܝܐ ܒܣܝܡܬܐ، ܐܝ ܪܒܐ ܥܒܘܕܬܐ ܝܠܗ ܘܪܒܐ ܟܠܘܫܐ ܝܠܗ ܘܪܒܐ ܚܘܪܙܐ ܫܦܝܪܐ ܐܝܬܠܗ، ܡܘܨܠܝܐ ܓܘ YouTube، ܘܗܡܙܡܬܐ ܝܘܢ ܥܡܗ ܩܕ ܥܒܕܚ ܐܘܬܦܩܬܐ ܥܡܗ، ܘܕܡܓܕ ܚܝܝܬܘܢ ܣܒܒ ܒܟܠ ܚܝܠܘܟܘܢ، ܒܟܠ ܚܝܠܘܟܘܢ، ܒܟܠ ܡܨܝܬܘܟܘܢ ܦܠܚܐ ܝܬܘܢ ܩܐ ܚܡܝܬܐ ܕܡܪܕܘܬܢ. ܚܝܝܬܘܢ. ܪܒܐ ܐܢܢܩܝܐ ܫܘܠܐ ܝܠܗ. ܗܘܝܬܘܢ ܪܒܐ ܒܣܝܡ̈ܐ ܩܐ ܕܐܗܐ ܫܘܠܐ ܕܥܒܕܬܘܢ. ܥܙܝܙܬܐ. ܐܬܢ ܗܘܝܬ ܒܣܝܡܬܐ ܩܐ ܕܐܗܐ ܚܘܪܙܐ، ܕܡܓܕ ܚܕܪܝܐ ܙܚܡܬ ܓܪܫܬܐ ܕܥܠܝ. ܒܝܕܥܝܐ ܝܘܢ ܐܢ ܡܝܩܪܐ ܓܘܪܓ، ܥܒܕܐ ܪܒܐ ܒܣܝܡܐ، ܠܐ ܝܠܗ ܗܣܢܝ ܫܘܠܐ. ܠܐ ܝܠܗ ܗܣܢܝ. ܐܢܐ ܒܥܝܢ ܛܥܢܢ ܡܢܬܐ ܡܢ ܡܝܩܪܐ ܓܝܠܒܪܬ. ܐܬܐ ܠܗ ܠܐܟܐ ܚܕܪܝܐ ܩܡ ܗܝܪܝ ܒܕܐܗܐ، you know، ܣܬ ܥܒܝܕܐ ܠܗ ܩܬܝ، ܗܐ ܪܒܐ، ܗܘ ܪܒܐ ܒܣܝܡܐ. ܗܐ، ܘܒܛܠܒܚ ܡܚܠܝܬܐ ܐܕܝܐ ܡܢ ܟܠ ܦܪ̈ܓܢܢ، ܣܒܒ ܚܘܪܙܢ ܦܝܫ ܠܗ ܡܘܪܩܠܐ ܚܕܟܡܐ، ܡܢܕܪܫ ܐܝܬ ܗܘܐ ܠܢ ܟܬܪܐ ܗܠ ܕܗܝ ܥܕܢܐ ܕܡܘܪܝܙ ܠܢ ܟܠ ܡܢܕܝ، ܐܚܪܢܐ ܚܘܪܙܐ ܚܝܐ ܗܡܫܐ ܚܕ ܟܬܪܐ ܦܠܛܐ ܝܠܗ. ܐܝܢܐ ܐܕܝܐ ܠܐ ܡܪܝܚܚ ܠܗ. ܠܐ ܡܪܝܚܚ ܠܗ ܥܠܘܟܘܢ ܦܪ̈ܓܢܢ ܡܘܚܒ̈ܐ، ܠܐ ܡܪܝܚܚ ܠܗ ܥܠ ܐܪܚܝܬܐ ܕܝܢ، ܥܠ ܡܝܩܪܬܐ ܐܓܠܢܬܝܢ ܘܪܕܐ، ܙܡܪܬܐ ܡܘܚܒܬܐ. ܕܐܟܝ ܓܘ ܟܠ ܚܘܪܙܐ ܒܛܠܒܐ ܝܘܚ ܡܢ ܟܠ ܒܢܝ̈ ܐܘܡܬܢ ܩܕ ܗܘܝܐ ܝܢܐ ܥܡܢ ܓܘ ܚܘܪܙܐ. ܐܓܪܬܐ ܐܚܪܝܬܐ ܕܐܗܐ ܚܘܪܙܐ، ܡܘ ܒܥܝܬܘܢ ܐܡܪܝܬܘܢ ܐܕܝܐ ܩܐ ܟܠ ܦܪ̈ܓܢܢ، ܩܐ ܟܠ ܫܡܥܢ̈ܢ، ܩܕ ܒܚܙܝܐ ܝܢܐ ܘܒܫܡܥܝܐ ܝܢܐ، ܡܘ ܐܝܬ ܓܘ ܠܒܘܟܘܢ ܡܡܛܝܬܘܢ ܠܗ ܥܠ ܟܠ ܦܩܕܘܢ. ܩܕܡܝܬܐ ܒܥܝܢ ܬܢܝܢ ܡܢܕܪܫ ܗܘܝܬ ܪܒܐ ܒܣܝܡܬܐ، ܡܝܩܪܬܐ ܓܢܐ، ܩܐ ܕܐܗܐ ܚܘܪܙܐ ܪܒܐ ܫܦܝܪܐ، ܩܕ، you know، ܚܕܪܝܐ ܙܚܡܬ ܓܪܫܬܐ ܕܥܠܘܗ. ܐܢܐ ܐܚܟܝ ܬܚܡܢܢ، ܡܠܬܝ ܒܥܝܢ ܚܝܡܐ ܚܙܢܐ ܐܕܝ ܠܝ ܐܬܪܐ ܕܓܢܝ، ܐܝܢܐ ܠܐ ܝܘܢ ܒܝܕܥܝܐ ܓܘ ܥܕܢܐ ܕܝܝ ܒܚܙܢܐ ܝܢ ܠܐ. ܗܘܝ ܠܗܘܢ ܚܕ ܐܬܪܐ ܕܓܢܝܗܝ، ܗܘܝ ܚܘܝܕܐ، ܐܗܐ ܬܚܡܢܬܐ ܕܝܝ، ܢܝܬܝ ܟܠܗ ܐܗܐ ܝܠܗ. ܐܚܟܝ ܐܗܐ ܡܠܬ ܚܝܕܐ، ܣܒܒ ܡܠܬ ܕܝܢ ܡܥܓܒܢܬܐ ܡܠܬ ܝܠܗ، ܪܒܐ ܚܘܒܢܬܐ ܝܠܗ، ܪܒܐ ܨܦܝܝ ܡܠܬ ܝܠܗ. ܗܝܦܘ ܪܒܐ ܟܐ ܐܬܝܐ ܠܝ ܒܘܪܒܙܚ ܓܘ ܕܐܗܐ ܕܘܢܝܐ. ܬܟܠܐ ܕܓܡܥܚ ܗܘܐ ܟܠܢ، ܗܘܝ ܗܘܐ ܠܢ، ܐܝܬܠܢ ܐܬܪܐ ܐܝܬܠܢ، ܐܝܢܐ ܗܝ ܓܡܥܬܐ ܬܡܐ ܚܕܟܐ ܟܬܘܢ ܗܘܝܐ ܝܠܗ، ܪܒܐ ܒܘܪܒܙܚ ܓܘ ܕܐܗܐ ܕܘܢܝܐ. ܙܘܕܐ ܡܢ ܠܙܡ ܒܘܪܒܙܚ. ܐܚܟܝ ܐܠܗܐ ܗܝܪܢ، ܐܠܗܐ ܬܓܒܪ ܡܠܬܢ ܟܠ ܐܝܟܐ ܕܝܠܗ. ܗܡܫܐ ܨܠܘܬܝ ܟܐ ܗܘܝܐ ܩܕ ܐܠܗܐ ܬܓܒܪ ܟܠ ܐܝܟܐ ܕܓܘ ܟܠ ܐܬܪܐ ܕܝܠܗ، ܐܠܗܐ ܗܘܐ ܡܢܗ. ܘܗܘܝܬ ܪܒܐ ܒܣܝܡܬܐ ܥܙܝܙܬܐ. ܒܣܝܡܬܐ ܪܒܐ، ܒܣܝܡܬܐ ܪܒܐ ܩܐ ܚܘܒܟܝ، ܩܐ ܥܕܢܐ ܕܕܒܝܚܐ ܠܟܝ، ܩܐ ܟܠ ܡܢܕܝ، ܩܐ ܩܠܟܝ ܒܣܝܡܐ، ܩܐ ܕܐܢܝ ܙܡܪ̈ܝܬܐ ܫܦܝܪ̈ܐ، ܕܐܟܝ ܕܐܡܪܝ ܒܬ ܡܨܠܚ ܠܗܘܢ ܐܢ ܐܚܪ̈ܢܐ ܟܠ ܩܕ ܗܠ ܐܕܝܐ ܠܐ ܝܢܐ ܚܙܝܐ ܐܢܝ ܒܝܕܝܘܝ̈ܐ، ܩܠܐ ܒܣܝܡܐ ܠܐ ܝܢܐ ܫܡܝܥܐ ܩܕ ܫܡܥܝ ܠܗܘܢ. ܐܝܢܐ ܗܡܘܢܐ ܝܘܢ ܪܒܐ ܪܒܐ ܡܢ ܕܐܘܡܬܐ ܕܝܢ ܒܝܕܥܝܘܟܘܢ ܪܒܐ. ܓܘ ܐܬܪܐ ܕܪܘܣܝܐ ܠܐ. ܪܒܐ ܡܦܫܡܢܬܐ ܝܠܗ ܩܕ ܠܐ ܝܠܗ ܗܘܝܐ ܐܝ ܐܣܘܪܐ، ܠܐ ܝܠܗ ܗܘܝܐ ܐܝ ܝܗܒܠܬܐ ܘܫܩܠܬܐ. ܐܝܢܐ ܐܕܝܐ ܒܐܘܪܚܐ ܕinternet ܪܒܐ ܡܢܕܝܢ̈ܐ ܡܨܚ ܥܒܕܚ. ܒܣܝܡܬܐ ܪܒܐ. ܐܝܬܠܝ ܐܝܩܪܐ. ܒܣܝܡܬܐ. ܐܝܬܠܝ ܐܝܩܪܐ ܒܟܠ ܐܘܡܢ̈ܐ ܕܐܘܡܬܐ ܐܬܘܪܝܬܐ، ܟܠ ܙܡܪ̈ܢ، ܟܬܒ̈ܢ، ܡܚܘܪ̈ܢ، ܨܝܪ̈ܢ، ܡܢܝ ܝܢܐ ܠܝܬ ܦܪܫܘܢܝܐ، ܟܠ ܝܢܐ ܚܡܘܝܐ ܡܪܕܘܬܐ ܕܝܢ، ܘܗܡܘܢܐ ܝܘܢ ܟܠܘܟܘܢ ܒܬ ܦܝܫܝܬܘܢ ܝܕܝܥܐ ܓܘ ܟܠ ܐܘܡܬܐ ܐܬܘܪܝܬܐ، ܡܣܒܒ ܪܒܐ ܐܢܢܩܝܬܐ ܝܠܗ ܩܕ ܦܝܫܝܬܘܢ ܝܕܝܥܐ، ܡܝܩܪܝ ܠܘܟܘܢ ܘܝܕܥܝ ܠܘܟܘܢ. ܘܐܢܝ ܫܘܠܢ̈ܐ ܫܦܝܪ̈ܐ ܕܥܒܝܕܝܬܘܢ ܘܥܒܕܝܬܘܢ ܚܙܝ ܠܗܘܢ ܘܝܕܥܝ ܠܗܘܢ. ܗܘܝܬܘܢ ܪܒܐ ܒܣܝܡܐ. ܐܢܬ ܗܘܝܬ ܒܣܝܡܬܐ، ܪܡܫܐ ܒܫܝܢܐ ܥܠܟܝ. ܒܣܝܡܬܐ ܪܒܐ، ܒܣܝܡܬܐ. ܨܦܝܝ ܝܘܡܐ ܗܘܐ ܠܘܟ، ܪܡܫܐ ܒܫܝܢܐ ܩܬܘܟܘܢ، ܟܣܠܘܟܘܢ ܒܠܝܠܐ، ܕܝܢ ܟܒܘܬܪܐ ܝܠܗ، ܟܐ ܬܠܐ، ܝܘܡܢ ܫܘܪܝܐ ܝܠܗ، ܗܘܐ ܠܟ ܚܕ ܝܘܡܐ، ܗܘܐ ܠܟ ܚܕ ܝܘܡܐ ܪܒܐ ܒܣܝܡܐ. ܒܚܫܒܢ ܚܕܟܡܐ ܕܓܪܙܐ ܡܢܝܚܬ ܪܒܐ ܓܠܕܐ ܩܡܬ. ܐܚܪܢܐ ܡܘܟܬܒ ܗܡܫܐ ܕܗܘܝܐ ܝܠܗ ܡܣܒܒ ܥܕܢܢ ܪܒܐ ܦܪܝܫܬܐ ܝܠܗ ܡܢ ܥܕܢܐ، ܦܪܫܘܢܝܐ ܪܒܐ ܝܠܗ، ܐܚܪܢܐ ܠܐ ܝܠܗ ܗܘܝܐ. ܗܡܫܐ ܗܕܟܐ. ܐܚܪܢܐ ܠܙܡ ܦܠܚܚ، ܠܙܡ ܚܕ ܡܢܕܝ ܥܒܕܚ، ܘܠܝܬܢ ܝܠܗ ܥܒܕܚ. ܕܡܟܬܐ ܒܕܡܟܚ ܠܐ ܝܠܗ problem. ܒܣܡܐ ܓܢܟܝ، ܒܣܡܐ ܓܢܟܝ. ܒܣܡܐ ܓܢܟܝ، ܪܒܐ ܫܘܠܐ ܨܦܝܝ. ܒܣܡܬܐ ܡܝܩܪܬܐ ܓܠܢܕܝܢ، ܒܣܡܬܐ ܩܐ ܚܘܒܟܝ ܘܩܐ ܟܠ ܡܢܕܝ. ܦܪ̈ܓܢܢ ܡܘܚܒ̈ܐ، ܠܐ ܡܪܝܚܚ ܠܗ ܥܠܘܟܘܢ، ܗܘܝܬܘܢ ܐܘܦ ܐܚܬܘܢ ܪܒܐ ܒܣܝܡ̈ܐ ܩܕ ܥܡܢ ܝܬܘܢ، ܒܚܙܝܐ ܝܬܘܢ، ܦܚܠܝܬܘܢ ܠܢ ܩܕ ܠܐ ܝܘܚ ܡܨܝܐ ܓܘܒܚ ܠܘܟܘܢ، ܐܕܝܐ comment ܪܒܐ ܬܡܐ ܟܬܝܒܐ ܝܬܘܢ، ܚܕ ܚܕ ܡܢܝܗܝ ܒܚܙܝܐ ܝܘܢ ܗܘܐ، ܐܝܢܐ ܠܐ ܝܠܗ ܗܘܝܐ ܥܕܢܐ ܓܘ ܚܘܪܙܐ ܩܕ ܡܡܛܚ ܐܘܦ ܚܙܚ ܠܗܘܢ ܟܠ ܐܢܝ comment ܕܝܘܟܘܢ ܘܓܘܒܚ ܠܗܘܢ، ܦܚܠܝܬܘܢ ܠܢ، ܐܝܢܐ ܐܚܢܢ ܚܪܬܐ ܟܠ ܒܬ ܚܙܚ ܠܗܘܢ، ܒܬ ܩܪܚ ܠܗܘܢ. ܗܘܝܬܘܢ ܪܒܐ ܒܣܝܡ̈ܐ ܟܠܘܟܘܢ ܩܕ ܒܚܙܝܐ ܝܬܘܢ ܘܒܫܡܥܐ ܝܬܘܢ. ܐܕܝܐ ܫܒܩܢ ܩܐ ܟܠܘܟܘܢ ܒܫܝܢܐ، ܗܠ ܚܕܐ ܓܗܐ ܐܚܪܬܐ ܡܢܕܪܫ ܒܬ ܬܦܩܚ ܥܡܘܟܘܢ. ܦܘܫܘܢ ܒܫܠܡܐ.